ཞག་མ་གཅིག་བཅོས་ཏེ་ནང་དེ་ནས་མཚམས་བོར་ཅན་ཇུ། ཉེ་རང་ངོ་ན་དེ་ཞག་ནས་ད་ཆོས་ཙ་པིག་ལོབས་སེ་ནོག། མེ་ཌི་ཊེ་ཤན་ཙ་པིག་ལོབས་སེ་ནོག། སོང་པ་སང་ཉེ་རང་རང་ངོ་ནས་མཛད་ཉན་ཅེས་སེ་ནོག། ཆོས་མཛད་ཉན་ཅེས་སེ་ནོག། སིལ་ཉན་ཏེ་ནོག། དེ་ན་ཙོགས་ལ་དེ་ནས་མེ་ཌི་ཊེ་ཤན་ན་ཅོ་ཉན་ཏེ་ནོག། དེ་ནས་ཐོ་རེ་ད་རེས་ངའི་ཨིན་སི་ཊ་གྲམ་མི་ཀ་ཟུག་ཅི་ལོ། བཟང་སྤྱོད་བཟང་པོར་སྤྱོད་པའི་སྨོན་ལམ་གྱི་རྒྱལ་པོ། བཟང་སྤྱོད་ཡང་ཨབ་ལོཌ་ཅོས་པིན། དེ་ནས་སྟིང་ནས་ང་ཏང་ད་དེ་རིང་བར་དོའི་གསོལ་འདེབས་ནང་ཅི་ལོ་ངོ་མཚར་སངས་རྒྱས་གཉིས་ཀ་མ་སིལ་ལ། དེ་ནས་དེ་རིང་བཟང་སྤྱོད་བཟང་པོར་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར་མཁན་པོ་ང་ཏང་སིལ་ཆ་ནོག་ཡ་ལེ། ད་ཡིན་ཅེས་ད་ཁོ་ཆོས་ཅི་ཅོ་ནང་སེམས་ཅན་ཀུན་ལ་ཕན་ཅེས་ཤིག་མ་ནེ་ཁོ་རང་གནོད་ཅེས་ཤིག་གནོད་ཅེས་ཤིག་ཟེར་ན་ད་ཅི་ཟེར་ཅན་མིང་ན་ཨི་ཕན་ནོག་ཟེར་ཅེས་ཤིག་ཆོས་ཁ་ཤས་ཁ་ཤས་མ་ནེ་མི་རྒྱག་ལེ། ད་ཆོས་ཅི་ཅོ་ནང་ཁོ་ཕན་ཐོགས་སོང་ནོག་ཡ་ལེ། ཅི་ཟེར་ན་ཆོས་ཁོ་རང་ངི་དམག་དོན་ཙོགས་པོ་ཆོས་ཁོ་རང་ངི་པར་པོས་པོ་ཡོང་ཅི་མ་ན་ཆོས་ཁོ་རང་ངི་ད་ཀམ་པིའུ་ཊར་རི་ཟུག་ས་དེ་ནས་ཞུ་ན་པྲོ་གྲེ་མིང་ཁོ་རང་པོ་ཆོས་ཁོ་རང་ངི་ད་ཅི་དེ་ཅན་ཁོ་རང་ཅོ་ཅེས་སི་རྒྱུ་མཚན་དོན་དག་དགོས་པ་ཅི་ཡོད་ནང་དེ་ཚང་མ་དེ་ནས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་བདེ་བ་ཡོང་ཅེས། དེ་ནས་སྡུག་པོ་མི་ཡོང་ཅེས། ཧ་ལེ། དེ་ནས་མྱུར་དུ་སངས་རྒྱས་ཤེས། འཁོར་བའི་ནང་ཀོ་ལུས་ལུས་ཐག་པ། སེམས་ཅན་ཀུན་ལ་སྡུག་བསྔལ་མི་ཡོང་ཅེས། སེམས་ཅན་ཀུན་ལ་སྐྱིད་པོ་ཡོང་ཅེས། སོང་ཨ། དེ་ནས་མགྱོགས་ས་མགྱོགས་ས་འཁོར་བ་ནས་ཐར་ཏེ་སངས་རྒྱས་སི་གོ་འཕང་ཐོབ་ཅེས་ལེ། ཨེན་ལའི་ཊེན་མེན་ཊ། ད་ཡིན་ནོག་པ་ཡ། ང་ཏང་དག་ས་སྨོན་ལམ་བཏབ་ཟ་ནེ་ཅི་དེ་ཅན། དེ་ནས་ང་ཏང་སྐྱབས་འགྲོ་ཞིག་སིལ་ཟ་ནེ་ཡིན་འགྲོ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་ཟེར་མི་ར། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཅེ་ན། ཆོས་པོ་ཅོ་ཟ་ནེ་ཆོས་སིལ་ཟ་ནེ་མང་ཆེ་བ་ང་ཏང་ཡ་དེ་ནས་ང་རང་ཨ་སྐྱིད་པོ་ཡོང་ཞིག་ཧ་ལེ། ངའི་གཉེན་གྲོགས་པོ་ཀུན་ལ་སྐྱིད་པོ་ཡོང་ཞིག་ཟེར་ག་ནེ་ཆོས་ཤིག་ང་ཏང་ནང་ཆོས་ཟེར་ན་མ་ནེ་འདྲིས་ཡོང་ཅི་མ་ལེ། ང་ཏང་མཇལ་མི་ཤེས་ཡ། ཡོད་ཡོད་འགྲོ་གོ། ཡིན་ན་ང་ཏང་མཇལ་མི་ཤེས། སངས་རྒྱས་སི་ཡང་མོལ་ཏེ་ཡོད་ཐིག་མི་རུག། ཡིན་ན་ངས་ད་ལྟེའུ་མི་ཞུ་གི་སངས་རྒྱས་སི་ཆོས་ཚང་མ་ངས་སིལ་ཏེ་མི་ཞུ་ཡ། ཡིན་ན་དེ་རིང་ཚག་པ་ང་ཚོར་མི་ཤེས། བླ་མ་ཞིག་སྐུ་མདུན་ནས་མ་ནེ་ཁོ་རང་ཚོར་མི་ཤེས་ཀི་ཨི་ཟུག་ཤིག་ང་ཏང་ཆོས་ཤིག་ཀྱག་ཀའོ། གཞན་དོན་ནི་ཕི་ཡ་མན་པ་སོ་སོ་རང་གཅིག་པའི་ཕི་ནོག་ཟེར་མཁན་ཅིག་མ་ནེ་ཡོང་ཅི་མ་ལེ། དེ་ནས་ཆོས་ཀ་ཟུག་ཤིག་ཡིན་ནའང་ཡ་ལེ། དམིགས་བསལ་ཅོས་ས་དེ་ནས་མ་ཧཱ་ཡ་ན་དེ་ནས་གསང་སྔགས་རྡོ་རྗེ་ཐེག་པའི་ཆོས་ནང་དེ་ན་ནང་བཞིན་ཅི་ལོ་ཐེག་པ་ཆེན་པོའི་ཆོས་ནང་དེ་ནས་བཛྲ་ཡ་ན་གསང་སྔགས་རྡོ་རྗེ་ཐེག་པའི་ཆོས་གཉིས་ཀའི་ནང་ང་ཏང་ཡ་སྨོན་ཅེས་པོ་ཅི་སྨོན་ཏེ་ནོག་ཟེར་ན། སེམས་སོ་སོ་རང་དང་བ་བོར་སོང་ལེ། རང་སྐྱིད་པོ་ཡོང་ཅེས་ནང་རང་སྡུག་པོ་མི་ཡོང་ཅེས་སི་སྤེ་ར་ད་ང་ཏང་མ་ནེ་བཏང་མ་ནོག། དེ་དང་བ་བོར། སེམས་ཅན་ཀུན་ལ་ང་ཏང་སྐྱིད་པོ་ཡོང་ཅེས་ནང་འཁོར་བའི་ནང་ཀོ་ལུས་ལུས་ཚག་པ་སེམས་ཅན་ཀུན་ལ་བདེ་བ་ཡོང་ཅེས། སེམས་ཅན་ཀུན་ལ་སྡུག་པོ་མི་ཡོང་ཅེས། ཧ་ལེ་དེ་བོ་གནས་སྐབས་ཡིན་ནོག་ལེ། གནས་སྐབས་ཟེར་ན་ temporary, for the time being. སོང་ཨ། དེ་ནས་མཐར་ཐུག་ཟེར་ར་ཅིག་ན། དེ་ནས་ཅི་དེ་ཅན་ཁོ་རང་མཐར་ཐུག་ཟེར་ར་ཅིག་ན་པད་ལ་ཕི་ཧ་ལེ། ཨལ་ཊི་མེཊ་ལི་ཡོང་ཅི་མ་ན་པར་མ་ནེན་ཊ། པར་མ་ནེན་ཊ་སོ་ལུ་ཤན་པོ་ཅི་ནོག་ཟེར་ན་དེ་ནས་སེམས་ཅན་ཚང་མ་སངས་རྒྱས་ཤེས་པོ་ནོག་ལེ། ད་སངས་རྒྱས་ཤེས་ཟེར་ཅེས་པོའང་ཡང་ཁ་ཤས་ཀྱི་བསམ་མ་འགྲོ་ཡ་ལེ། སངས་རྒྱས་ཤེས་ཟེར་ཅེས་པོ་སྐྱིད་པོ་མེད་འགྲོ། སངས་རྒྱས་སི་སྟིང་ནེ་དེ་ནས་མ་ནེ་ཁོ་རང་བོ་རིང་ཅིག་ཡོད་འགྲོ་ཟེར་ར་ཙོགས་ལ་སངས་རྒྱས་སི་སྟིང་ནེ་པུ་ར་མེད་མཁན་ཆ་ནོག་ཟེར་མཁན་ཙོགས་ཤིག། ད་སྟོང་པ་ཉིད་སྟོང་པ་ཉིད་མིག་མེད་རྣ་བ་མེད་སྣ་མེད་ལྕེ་མེད་ལུས་མེད་ཟེར་བཏང་པ་སང་སངས་རྒྱས་སི་སྟིང་ནེ་དེ་ནས་མ་ནེ་ཁོ་རང་ཅང་སྐྱིད་པོ་མི་ཀྱག། དེ་ནས་མ་ནེ་གྲྭ་བ་ཀུན་ཙོགས་ལ་དགེ་སློང་ཀུན་བཙུན་མ་ཀུན་ཙོགས་ལ་དགོན་པ་འདུག་དགོས་ཤེས་ཟེར་ནོག། ཁ་ཤས་ཀྱི་དེ་ཟུག་བསམ་མ་འགྲོ་མ་ནོག་ལེ། དེ་ཨོ་པོ་ཟིཊ་པོ་ནོག་ཡ་ལེ། ང་ཏང་དག་ས་ནང་པ་སངས་རྒྱས་པའི་ལྟ་བ། ང་ཏང་ནང་པ་སངས་རྒྱས་པའི་ཅི་དེ་ཅན་ཁོ་རང་སི་ཊྲག་ཅར། སི་ཊྲག་ཅར་ཁོ་རང་པོ་ཀ་ཟུག་ཤིག་ཅོས་སེ་ཡོང་འདུག་ཟེར་ན་ཡ་ལེ། དེ་སི་ཊྲག་ཅར་དེ་ནང་པ་སངས་རྒྱས་པའི་ང་ཏང་དོན་དག་ཁོ་རང་ཀ་ཟུག་ཤིག་ཡིན་ནོག་ཟེར་ན། དག་ས་ང་ཏང་ཚང་མ་གཉིད་བཏང་སེ་ཀྱག་ལེ། སོང་ཨ། གཉིད་བཏང་སེ་ཀྱག་ལེ། དེ་ཀོན་སེབ་པོ་ཞུ་ན་ང་ཏང་ནང་པའི་ཕི་ལོ་སོ་ཕི་ཀོན་སེབ་པོ་ཞུ་ན་ཡ་ལེ། ང་ཏང་ཚང་མ་དག་ས་གཉིད་བཏང་སེ་ཀྱག་ལེ། པར་པར་ང་ཏང་གཉིད་བཏང་ཟ་ནེ་དེ་ནས་ཅི་དེ་ཅན་དེད་མཁན་ཙོགས་ཤིག་མ་ན་ཡོང་མི་རོ། དེ་ནས་པར་པར་ང་ཏང་གཉིད་བཏང་ཟ་ནེ་ནམ་འོར་མཁན་ཙོགས་ཤིག་དེ་ནས་སྐྱིད་པོ་ཡོང་ནོག་ལེ། པར་པར་ང་ཏང་གཉིད་བཏང་ཟ་ནེ་དེ་ནས་མི་ཞིག་ཡང་གྲི་བཙུགས་མཁན་ཙོགས་ཤིག་སྐྱིད་པོ་ཡོང་མ་ནོག་ལེ། པར་པར་ང་ཏང་དེ་ནས་གཉིད་ལམ་མི་ནང་ཁུག་ག་ཁྲོ་པ་རྒྱལ་ལ་རྒྱལ་ལ་ཐུག་ག་ནོག་ལེ། སོང་ཨ། དེ་ནས་ཡང་སྐྱིད་པོ་ཡོང་ནོག་ལེ། ཡང་གཉིད་ལམ་མི་ནང་ཁུག་ག་ཁྲོ་པ་གོ་མཉམ་པོ་ཁ་བེ་ནོག་ལེ། ཡང་སེམས་པ་སྐྱོ་ནོག་ལེ། ཡང་གཉིད་ལམ་མི་ནང་ཁུག་ང་ཏང་ཁང་པ་ཞིག་ནས་བུད་དེ་ཤི་ཡ་ནོག་ལེ། མི་ཞིག་གིས་གྲི་བཙུགས་ཏེ་ང་ཏང་ཤི་ཡ་ནོག་ལེ། སེམས་པ་སྐྱོ་ནོག་ལེ། གཉིད་ལམ་མི་ནང་ཁུག་ང་ཏང་ཏ་ར་ཀི་ཆེན་མོ་ཆ་ནོག་མ་སྐྱིད་པོ་ཡོང་ནོག་ལེ། སོང་ཨ། དེ་ན་ཙོགས་ལ་ དག་ས་ང་ཏང་སངས་རྒྱས་ཟེར་མཁན་པོ་ཡ་ལེ། ད་ང་ཏང་ཡང་གཉིད་སད་ད་ཅིག་ནང་when we wake up ང་ཏང་གཉིད་སད་ད་ཅིག་ནང་ཨོ་ཧོ་དེ་ནི་ད་རིང་ངས་གཉིད་བཏང་མཁན་པོ་བདེན་པའི་ཡིན་ཏིག་མི་རུག་ཧ་ལེ། གཉིད་བཏང་མཁན་པོ་ང་སེམས་པ་འཁྲུལ་ཏེ་ཡིན་ཏིག་མ་ན་ཡིན་ནོག་པ། སེམས་པ་འཁྲུལ་ཏེ་ཡིན་ནོག་པ་ལེ། ང་ཏང་ར་childhood experience དེ་ནི་ང་ཏང་ཉི་མའི་དཀྱིལ་ལ་ཡོད་མཁན་ནི་ང་ཏི་experience པོ་consciousness ང་ཏི་དྲན་པའི་ཟུམ་ཀ་ནི་དེ་ཡི་གཟུགས་པོ་ཅི་དེ་ཅི་ཉམས་མྱོང་པོ་ཚོར་བའོ་དེ་ནི་གཉིད་བཏང་ཟ་ནི་དེ་ནི་དུས་དུས་སི་ཀ་སྨིན་ཏེ་ནོག་པ་ཧ་ལེ། ང་ཏང་གཉིད་ལམ་མེད་ན་མཐོང་སྟེ་ནོག་པ། དེ་ན་ནང་བཞིན་ལ་ཡ་ལེ། དག་ས་ང་ཏང་གཉིད་བཏང་སྐམ་ཙོགས་སེ་ནོག་ལེ། ཧ་གོ། ད་སངས་རྒྱས་ཟེར་མི་ར་སངས་རྒྱས། སངས་རྒྱས་ཟེར་ན་ཅི་ཟེར་ནོག་ལེ། མ་ན་མོང་འདུག་པ་ཅིག་བསམ་པའི་བཏང་ན་ནི་དཀོན་མཆོག་ཡ་ལེ་ནང་ཆོས་ཟེར་མཁན་པོ་བསམ་པའི་བཏང་ན་མ་དཀགས་པོ་འདུག་ལེ། སངས་རྒྱས་ཟེར་ན། མ་རིག་པའི་གཉིད་ལས་སངས་པས་ན་སངས། ཤེས་བྱ་ལ་བློ་གྲོས་རྒྱས་པས་ན་རྒྱས་ཟེར་ནོག་པ་ལེ། Awakened from the deep slumber of ignorance. ཧ་གོ། ཧ་མི་གོ་ཅེས། མ་རིག་པ་ཧ་མི་གོ་ཅེས། ཆོས་སི་དོན་དག་ཧ་མི་གོ་ཅེས། བདེན་པའི་གནས་སྟངས་པོ་ཀ་ཟུག་ཞིག་འདུག་དེ་བོ་ཧ་མི་གོ་ཅེས། རི་ཡ་ལི་ཊི་ཧ་ལེ་དོན་དམ་བདེན་པའི་ཁོ་རང་ཀ་ཟུག་ཞིག་འདུག་དེ་བོ་ཧ་མི་གོ་ཅེས། དེ་ཀ་ནི་དེ་ནི་དེ་ཧ་མི་གོ་ཅེས་སི་ཀ་ནི་ཅི་དེ་ཅིང་ཁོ་རང་འོ་གཉིད་སངས་ཅེས། ཨ་ལེ་མ་རིག་པའི་གཉིད་ལས་སངས་པས་ན་སངས། ཧ་མི་གོ་ཅེས་ཨིག་ནོ་རེན་སི་གཉིད་ནི་དེ་deep slumber ནི་གཉིད་སངས་ཅེས་པོ་སངས། ཤེས་བྱ་ལ་བློ་གྲོས་རྒྱས་པས་ན་རྒྱས། ད་ང་ཏང་དཔེ་བཞག་ན་གཉིད་བཏང་ཟ་ནི་ང་ལེ་གོ་མ་གཉིད་སངས་ནོག་པ་ལ། གཉིད་བཏང་སོས་ཀྱག་མ་ན་གཉིད་སངས་ནོག་པ། གཉིད་སངས་ཟ་ནི་ཨོ་ཧོ་ང་གཉིད་བཏང་སོས་ཚུགས་ཧ་ལ། འོ་བདེན་པའི་མ་ཚུགས། འོ་དེ་ནི་ང་ད་རེས་གཉིད་ལམ་མེད་ན་ཁོ་མི་ཅིག་བལྟས་འདུག་པ། བདེན་པའི་མ་ཚུགས། འོ་ཁམས་སངས་སོང་བསམ་མཁན་ཙོགས་ཤིག་འོ་ཧ་ལེ་ཡིན་ནོག་པ། དེ་ནི་གཉིད་ལམ་མེད་ན་ཁོ་ད་རེས་ང་པེ་ནེ་མང་པོ་ཡོད་དེ་དེ་ཚང་མ་རྫུན་མ་ཡིན་ཚུགས་པ། གཉིད་ལམ་མེད་ཚུགས་ཡིན་ཚུགས་པ། བདེན་པའི་མ་ཚུགས་བསམ་སེ་འོ་བསམ་སེ་ཧ་ལེ་བ་སྟོ་སང་དེ་ནི་ངའི་གྲོགས་པོ་ཚང་མ་ད་རུང་གཉིད་བཏང་སེ་འདུག་མ་ན། ངའི་མཛའ་བོ་མཛའ་མོ་ངའི་ཧོས་ཊེལ་ཡོད་མཁན་ནི་དེ་ནི་ངེ་རང་ངོ་དག་ས་མང་ཆེ་སློབ་ཕྲུག་ཡིན་ནོག་ཧ་ལེ། མང་ཆེ་སློབ་ཕྲུག་ཡིན་ནོག་དེ་ནི་ཧོས་ཊེལ་ན་བཞུགས་ས་ནོག་པར་པར་དེ་ནི་ཟུག་པི་ཇི་གུན་ནི་ན་བཞུགས་ས་ནོག་མ་ན། སོང་པ་སོ་ངའི་གྲོགས་པོ་ཚང་མ་གཉིད་བཏང་སེ་འདུག་སྡིག་པ་རིག་སྟོ་སང་ད་ཀ་ཟུག་ཅིག་ཅིག་འགུལ་འདུག་གཉིད་ལམ་མེད་ན་ཁོ་ཀ་ཟུག་འཇིགས་འདུག་ཀ་ཟུག་གཟུགས་པོ་འཁུམས་འདུག་ཀ་ཟུག་ཁོ་ཁ་ནི་ཁ་ཆུ་བིང་འདུག་ཨེ་སྟོ་སང་ངུ་ཁོ་ངུ་བ་ལ་གཉིད་ལམ་མེད་ན་ཁོ་ཁོ་ཧ་མ་གོ་ན་སྡིག་པ་རིག་སྟོ་སང་ད་ཁོ་མ་ནི་སྡིག་པ་རིག་གཉིད་དེ་ན་ཁོ་ཀ་ཟུག་ཁོ་ངུ་རུག་ཀ་ཟུག་ཁོ་ཐ་འདུག་པེ་ནེ་ཡོད་དེ་ཅི་ན་ཡང་པེ་ནེ་བོ་མི་ཞིག་རྐུན་མ་རྐོ་ཅེ་ན་ཀ་ཟུག་སེམས་པ་སྐྱོ་རུག་ཟེར་ཏེ་ཧ་ལེ། དེ་བོ་ཟ་ནོག་པ། མ་རིག་པའི་གཉིད་ལས་སངས་པས་ན་སངས། Awaken from the deep slumber of ignorance ཧ་ལེ། སངས་རྒྱས་ཟེར་མཁན་པོ་སངས་རྒྱས་ཤཱཀྱ་ཐུབ་པ་བོ་མེ་ཌི་ཊེ་ཤན་བཅོས་ཏེ་བཅོས་ཏེ་སྒོམ་བརྒྱབ་སྟེ་ད་སྐལ་པ་མང་པོ་དགེ་བ་བསགས་ཏེ་སྡིག་པ་མ་བཅོ། སྡིག་པ་ཅི་ཡང་མི་བྱ་ཞིང་དགེ་བ་ཕུན་སུམ་ཚོགས་པར་བྱེད། སྡིག་པ་མ་ནེ་མ་བཅོ་དགེ་བ་རྐྱང་ཀ་བཅོས་ཏེ་དེ་ནས་སྐལ་པ་མང་པོ་བཅོས་ཀྱག་ལེ། མི་རབས་ཚེ་མང་པོ་བཅོས་ཀྱག་ལེ། Many lifetimes. དེ་ནས་དེ་བོའི་བཞག་སྟེ་སེམས་པ་འདུལ་ཀྱག་ལེ། ཧ་ལེ་སེམས་པ་ཙ་པིག་ཅིག་འདུལ་ཏེ་མ་ནོག་སེམས་པ་ཡོངས་སུ་འདུལ་ཏེ་ནོག་ལེ། Completely conquered his mind. དེ་སེམས་པ་འདུལ་ལ་ཅི་ནས་དེ་ཨོ་ཧོ་སྟོ་སང་ད་ང་གཉིད་ལས་སངས། ཧ་ལེ་སྔན་མ་ང་གཉིད་བཏང་སེ་ཡོད་ཏིག་འདུག་དམྱལ་བ་ཆ་ས་ནི་བདེན་པའི་དམྱལ་བ་ཡོད་ཏིག་མི་རུག་ང་རང་སེམས་པ་འཁྲུལ་ཏེ་ཏིག་འདུག་མ་ན། ཨོ་དེ་ན་ནང་བཞིན་ལ་མི་ཡུལ་ལ་ཡོད་ཙ་ན་ཡང་དེ་ནི་སྐྱེ་རྒ་ན་འཆིའི་སྡུག་བསྔལ། The suffering of birth. ཨོ་སྐྱེ་བ་རྒ་བ། The suffering of old age, suffering of sickness, and the suffering of death. སྐྱེ་རྒ་ན་འཆིའི་སྡུག་བསྔལ་བཞིའོ། ཨོ་དེ་ནི་ང་སེམས་པ་འཁྲུལ་ཏེ་ཏིག་འདུག་ལྷ་ཡུལ་ལ་སྐྱེ་ཙ་ན་ཙམ་ཞིག་སྐྱིད་པོ་འདུག་ཧ་ལེ། ནོག་པ། ལྷ་ཡུལ་ལ་སྐྱེ་ཟ་ནེ་དེ་ནི་དེ་ཀ་ལྕང་མ་ཆེན་མོ་ཞིག་ཀྱག་ཟ་ནོག་པ་ལེ། དཔག་བསམ་གྱི་ཤིང་ཟེར་མཁན་པོ་ལྷ་མ་ཡིན་ཟེར་མཁན་ཡུལ་ནི་སྐྱེ་ནོག་ལེ། ལྷ་ཡུལ་ལ་ལྷ་སྐྱེ་ས་བོ་ལྷ་མ་ཡིན་ཡུལ་ཟེར་མཁན་པོ་སྐྱེ་ཀྱག། དེ་ལྕང་མའི་ཟུག་ལོ་མ་ཚང་མ་ལྷ་ཡུལ་ལ་སྐྱེ་ནོག་ལེ། ད་ཅི་ནང་མ་ན་སེམས་པ་འཁྲུལ་ཏེ་ནོག་པ་ལེ། དེ་ཟུག་ཞིག་ལྕང་མ་ཞིག་ད་ཚོར་ཆ་ནོག་པ། བརྟག་དཔྱད་ཅོ་ན་མེད་ཀྱག་ལེ། དག་ས་ང་ད་ཡི་རི་མཐོང་ཅེས་ན་ཁང་པ་མཐོང་ཅེས་ན་མི་མཐོང་ཅེས་ན་ང་ད་མཐོང་སོང་སྟེ་ནོག་མ་ནེ་ཧ་ལེ། ང་ད་བརྟག་དཔྱད་ཅོ་ན་ང་ད་བློ་མཉམ་པོ་ང་ད་སེམས་པ་མཉམ་པོ་ང་ད་བརྟག་དཔྱད་ཅོ་ན་དེ་ནི་དེ་རང་བཞིན་ནི་བདེན་པས་གྲུབ་མཁན་ཅིག་མ་ནེ་མེད་ཀྱག། དེ་བོ་ཨེམ་ཊི་ནེས་ཟེར་ནོག་པ་ལེ། སྟོང་པ་ཉིད་ཟེར་མཁན་པོ་ཡ། ཨིན་ཌི་པེན་ཌེནཊ་ཅི་དེ་ཅིག་ཁོ་རང་ཨིན་ཌི་པེན་ཌེནཊ་ཨོ་རི་ཇི་ནེ་ཤན་ཅན་ནི་ཅ་ལག་ཅིག་མ་ནེ་མེད་ཀྱག་ལེ། ཁོ་རང་རང་གཅིག་པོ་གཞན་མ་ཅི་ཡང་མ་བརྟེན་ན་རང་གཅིག་པོ་ཡོད་མཁན་ཅིག་མ་ནེ་མེད་ཀྱག། དཔེ་བཞག་ན་དག་ས་ཡོན་མ་ཡོད་ཅེས་སི་ཕིའ་ཡས་པ་དགོས་ས་མི་རུག། ཡས་པ་མེད་ན་ཡོན་མ་མེད་དེ་ནོག་པ་ལེ། དེ་ནི་ཅི་ནོག་ཡོད་ལག་པ་གཅིག་གི་ནོག་པ་མ་ན། སོང་། སོང་པ་སང་། དཀར་པོ་མེད་ན་ནག་པོ་མེད་དེ་ནོག་པ་ལེ། ཁོ་གཅིག་ནི་གཅིག་ག་བརྟེན་ཏེ་ནོག་པ་ལེ། ཤར་མེད་ན་ནུབ་མེད་དེ་ནོག་ཧ་ལེ། སོང་པ་སང་ཡ་ལེ། དག་ས་ཨི་བོ་ང་ཏང་ངི་ཀོན་སེབ་ཆེན་མོ་ཆེན་མོ་ཡིན་ནོག་པ་ཧ་ལ། ཁ་ཏ་ཁ་ཏ་ཧ་གོ་ཅེས། དེ་མན་པ་ཀོན་སེབ་ཆུང་ཆུང་བསམ་པ་བཏང་ན་ང་ཏང་ཨི་ཅོག་ཙེ་བོ་ཁྱེར་ཏེ་ན་ས་མེད་ན་ཁོ་དེ་ཁ་ཏ་སྡུག་བསྔལ་ན་མ་ནོག་ལེ། ཅོག་ཙེའང་མདུན་པོ་མེད་ན་རྒྱབ་མེད་དེ་ནོག། རྒྱབ་མེད་ན་མདུན་མེད་དེ་ནོག་ལེ། ལྟག་པོ་མེད་ན་ཡོག་མེད་དེ་ནོག་ཡ། ཧ་ལེ། ང་ཏང་ཚོར་སོང་སྟེ་ནོག་ཧ་ལེ། ཆེན་མོ་ཀུན་ད་ང་ཏང་ཧ་གོ་ཅེས་ལ་མོ་ནོག་ཡ་ལེ། མ་ནོག་བདེན་པའི་མི་རུག་ཟེར་མཁན་པོ། ད་ཆུང་ཆུང་དེ་ནི་ཕྲ་ཞིང་ཕྲ་བའི་ང་ཏང་དེ་ནི་རྡུལ་ཕྲན་ཀུན་ང་ཏང་ཆུང་ཆུང་བརྟག་དཔྱད་ཅོ་ཅེ་ན་དེ་ནི་ཚིག་ང་ཏང་བ་རོ་ས་ཆེ་ཆེ་ཚིག་དཀགས་པོ་ཆ་ནོག། དེ་ཡིན་ནའང་སེམས་མེད་ང་ཏང་བརྟག་དཔྱད་ཅོས་བཏང་ན་དེ་ནི་དབུ་མ་ཀུན་ནི་ནང་ཁུ་ག་མ་དེ་མི་ཀ་དབུ་མ་འཇུག་པ་དབུ་མ་རྩ་བ་ཤེས་རབ་དེ་ནི་མགོན་པོ་ཀླུ་སྒྲུབ་པའི་དེ་ནི་ཟླ་བ་གྲགས་པ་ཁོང་ཀུན་ནི་དེ་ནི་སྤྱོད་འཇུག་གི་ཤེས་རབ་ལེའུ་ཀུན་ནི་ཀ་ཟུག་མོལ་ཏེ་འདུག་ལེ་གཟིགས་སང་ཧ་ལེ། དེ་ནས་དེ་ན་ཁོ་བརྟག་དཔྱད་བཅོས་ཏེ་བཅོས་ཏེ་བཅོས་ཏེ་ཧ་ལེ། འོ་མ་ནི་ཁོ་རང་བདེན་པའི་གྲུབ་མཁན་ཅིག་མ་ནི་མེད་ཀྱག། ཨེམ་ཊི་ནེས་སི་དོན་དག་དེ་བོ་ཟེར་ནོག་ཧ་ལེ། རྡོག་རྡོག་བཤད་བཏང་ན། རང་བཞིན་ནི་ཁོ་རང་ཨིན་ཌི་པེན་ཌེནཊ་གཅིག་པོ་ཡོད་མཁན་ཅིག་མ་ནི་མེད་ཀྱག། ཅ་ལག་ཅིག་ཅ་ལག་པོ་ཅི་ཨེག་ཛིསྚ་བཅོ་ནའང་། On the relative level ཁོ་གཞན་མ་ཞིག་ལ་བརྟེན་ཏེ་མ་ནི་ཁོ་ཡོང་མ་ནོག་ལེ། ཧ་གོ། ཡ་ད་ཅི་ནང་མ་ན་དེ་ནས་སངས་རྒྱས་ཟེར་མཁན་པོ་སངས་ད་གཉིད་སད་དེ་ནོག་ཧ་ལེ། གཉིད་སད་ཀྱག། འོ་དེ་ནས་བ་ད་ང་གཉིད་བཏང་སོང་ཀྱག། དེ་མ་རིག་པའི་གཉིད་ལས་སངས་པས་ན་སངས་ཟེར་ནོག་ལེ། རྒྱས་ཟེར་ར་ཅེ་ན་སངས་རྒྱས་ཟེར་ར་ཅེ་ན་ཤེས་བྱ་ལ་བློ་གྲོས་རྒྱས་པས་ན་རྒྱས། དེ་ནས་ཆོས་ཚང་མ་ཨི་ཟུག་ཞིག་ཡིན་ཏིག་འདུག་ཧ་ལ། རི་ཟེར་མཁན་པོ་བདེན་པའི་གྲུབ་སྟེ་ཡིན་ཏིག་མི་རུག། ལྷ་ཡུལ་ཟེར་མཁན་པོ་བདེན་པའི་ཡོད་ཏིག་མི་རུག་ཧ་ལེ། འོ་དེ་ནས་ཅི་དམྱལ་བ་ཟེར་མཁན་པོ་བདེན་པའི་ཡོད་ཏིག་མི་རུག། ཇ་ག་ཞིག་ང་རང་སེམས་པ་འཁྲུལ་མཁན་ནི་བཞག་སྟེ་མཐོང་སོང་སྟེ་ཡིན་ཏིག་འདུག་ནོ། དེ་ནས་སངས་རྒྱས་སི་མཁྱེན་ཏེ་ནོག་པ་ལེ། དེ་ནས་དེ་ན་ནོ་ལེཇ་པོ་དེ་ནས་སངས་རྒྱས་སི་ང་ཏང་སལ་ཏེ་ནོག་པ་ལེ། དེ་བས་ད་ངས་ཞུ་བ་མི་ར། ནང་པ་སངས་རྒྱས་པའི་ང་ཏང་ཨི་ཆོས་ལུགས་པོ་ཞུ་ན་ལྟ་བ་ཞུ་ན། ཆོས་ལུགས་གཞན་མ་ན་མ་ནི་ཙོགས་སུ་ཡང་མི་རུག་ལེ། ཅི་ཟེར་ན་ང་ཏང་ནང་པའི་ཆོས་པོ་ཁྱེར་ཏེ་ན་མི་ཞིག་རྩོམ་མཁན་ཅིག་མ་ནོག། It's not artificial. It's not manufactured. It's not written. ཧ་གོ། It's not composed. It's not fabricated. It's not recorded. It's actually a realization of the true nature of phenomena. བདེན་པའི་ཆོས་ཀུན་ག་ཟུག་ག་འདུག་སོང་ང། བདེན་པའི་ཆོས་ཀུན་ག་ཟུག་ག་འདུག། གནས་སྟངས་པོ་རི་ཡ་ལི་ཊི་ནང་ཁོ་ག་ཟུག་ག་འདུག་དེ་བོ་ཧ་གོ་སྟེ་ནོག་ལེ། ད་རེས་གཉིད་ལམ་བཏང་མཁན་ཙོགས་ལ། ཕྲུ་གུ་ཞིག་གཉིད་ལམ་བཏང་སེ་གཉིད་བཏང་སེ་ཡོད་ན་ཁོ་པ་ཏ་མེད་ཀྱག་ལེ། གཉིད་ལམ་བཏང་མཁན་པོ་གཟུགས་པོ་འགུལ་ལ་ནོག་པ། ཕ་མ་ཀུན་དེ་ནས་ཕི་ལོག་དང་མ་ནས་པ་མེ་མ་ནས་སེ་ཡོད་ན་ཕྲུ་གུ་འགུལ་ལ་ལ་ཁོ་རྐང་པ་འགུལ་ལ་ལ་ཟེར་སེ་ཨ་ལེ། མ་ན། སོང་པ་སང་ཕ་མ་ཀུན་ན་པ་ཏ་ཀྱག། ཕྲུ་གུ་ཀུན་ན་དེ་ཙམ་ད་ཡིན་ནོག་པ། ཕ་མ་ན་ཕྲུ་གུ་ཙོགས་ཤིག་ཡིན་ནོག་པ་རེ། ཕྲུ་གུ་ཀུན་ལ་པ་ཏ་མེད་ཀྱག། ལྕང་མ་ག་ཟུག་སྐྱེ་ནོག། ཚས་ག་ཟུག་བཏབ་པ་ནོག། ཀུ་ཤུ་ག་ནས་ཡོང་ནོག། ག་རི་ག་ཟུག་ཧྲུལ་དགོས་སོང་ཕྲུ་གུ་ཀུན་ལ་པ་ཏ་མེད་ཀྱག་ལེ། ཕ་མ་ཀུན་ན་ཕྱི་མི་ཀུན་ན་པ་ཏ་ཡོད་ཀྱག། ད་སངས་རྒྱས་སང་ང་ཏང་དེ་ནས་ཕ་མ་ཙོགས་ཤིག་ཡིན་ནོག་ཧ་ལེ། ང་ཏང་ཙ་པིག་ཙ་པིག་ཧ་གོ་སྟེ་ནོག་ཧ་ལེ། ཙ་པིག་ཙ་པིག་ང་ཏང་མཐོང་སྟེ་ནོག་ལེ། ང་ཏང་རེ་ལེ་ཊིབ་ཊུ་རུཐ་མ་ན་ཌི་པེན་ཌེནཊ་ཨོ་རི་ཇི་ནེ་ཤན་བོ་ང་ཏང་མཐོང་སྟེ་ནོག་ལེ། ཡིན་ན་དེ་བོ་ནེ་ཅར་བོ་ག་ཟུག་ཞིག་འདུག། ཌི་པེན་ཌེནཊ་ཨོ་རི་ཇི་ནེ་ཤན་ནི་ནེ་ཅར་བོ་ག་ཟུག་ཞིག་དེ་བོ་ང་ཏང་མ་མཐོང་ནོག། དེ་སངས་རྒྱས་མ་ནི་མ་གཟིགས་ས་ནོག། ག་རི་ང་ཏང་མཐོང་སྟེ་ནོག། ག་རི་ག་ཟུག་ཧྲུལ་དགོས་ས་ནོག། པེ་ཊྲོལ་ག་ཟུག་བླུག་དགོས་ས་ནོག། ཌི་ཟེལ་ག་ཟུག་པེ་ཊྲོལ་ནང་ཌི་ཟེལ་ཅི་ཕི་ཁྱད་པར་ཡོད་ཀྱག། ཨིན་ཇིན་ཨོ་ཡིལ་ཅི་ཕི་བླུག་དགོས་ས་ནོག། བྲེག་ཅི་ཕི་བཀག་དགོས་ས་ནོག། གིར་ཅི་ཕི་བྱེད་དགོས་ས་ནོག་མ་ན། གིར་གཅིག་མ་ན་གཉིས་མ་ན་གསུམ་མ་ན་གིར་བཞི་ལྔ་ཡོང་མི་ར་ལེ། ཕྲུ་གུ་ནི་ཅི་ག་ཟུག་ཤེས་ནི་ང་ཏང་། སོང་པ་སང་ཕྲུ་གུ་ན་པ་ཏ་མེད་ཀྱག། ཡིན་ན་མཐོང་མཐོང་ནོག་ལེ། ང་ཏང་དག་ས་ཕེ་ནོ་མི་ན་མཐོང་སྟེ་ནོག། སངས་རྒྱས་སང་གཟིགས་ས་ནོག། ང་ཏང་མཐོང་མཁན་ཙོགས་གཟིགས་ས་ནོག། ཡིན་ན་ག་ཟུག་ང་ཏང་བདེན་པའི་མཐོང་འདུག། ཧྲན་ཏེ་ཙོགས་ཤིག་ཨིན་ཌི་པེན་ཌེནཊ་ཙོགས་ཤིག་ང་ཏང་སེམས་པའི་ཧ་ལེ། ད་སྐལ་པ་སྐལ་པ་ང་ཏང་ཡིན་ན་རྐྱང་ཀ་ཡིན་ན་ཙོགས་ལ་ང་ཏང་བསམ་པ་བཏང་པ་སང་ཧ་ལེ་བདེན་པའི་ཙོགས་ཤིག། བདེན་པའི་ཡོད་མཁན་ཙོགས་ཤིག་ང་ཏང་མཐོང་མཁན་པོ་སངས་རྒྱས་སི་མ་མཐོང་ནོག། སངས་རྒྱས་སི་མཐོང་ཟ་ནེ་དེ་ནེ་འཇའ་ཤར་མཁན་ཙོགས་ཤིག་ཡོང་ཅི་མ་ན། མཐོང་མཐོང་སྟེ་ནོག་དེ་བདེན་པའི་མ་ནོག་བསམ་མཁན་སངས་རྒྱས་སི་ཀུན་ལ་ཐུགས་རྒྱུས་སུ་རྒྱག་ལེ། ད་སངས་རྒྱས་ཟེར་མཁན་པོ་དེ་ཟུག་ཤིག་ཡོད་འགྲོ་ཟེར་ཟེར་དཔེ་ཆ་ཀུན་ནི་ན་མོལ་གཏོང་དུ་ཡ་ལེ། དག་ས་རྒྱུད་བླ་མ་ཡིན་ནོག། དེ་ན་ཙོགས་སེ་དེ་ནེ་འོ་དྭགས་པོ་ཐར་རྒྱན་ཡིན་ནོག། ད་དཔེ་ཆ་མང་པོ་ནི་བྲིས་སོང་དུ་ཕ་ལེ། སངས་རྒྱས་ས་ཅན་ནི་ཟུག་ཤིག་ཀྱག་ཟེར་མཁན་པོ་ཡ་ལེ། སོང་པ་སང་ཉེ་རང་ངོ་ནི་ཁ་ཤས་བསམ་མ་འགྲོ་བ། ཆོས་མང་པོ་བྱོས་ན་སངས་རྒྱས་ས་ནོག། སངས་རྒྱས་ན་སྐྱིད་པོ་མི་ཀྱག་པ་ཅི་ཆོག་ག་འཇུས་ཏེ་ན་ལེ། སངས་རྒྱས་ས་སྐྱིད་པོ་མི་ཀྱག། ང་ཏང་པར་ཊི་བྱོས་ན་ང་ཏང་སྐྱིད་པོ་བྱོས་ན་མ་ན། གླུ་ཉན་ཡིན་ང་ཏང་མ་ནི་དེ་ནི་སིལ་བ་མ་སིལ། ཕ་མ་ཡ་ཤང་མ་ཆོ་ང་ཏང་སྐྱིད་པོ་བྱོས་ན་མི་ཚེ་གཅིག་མ་ནི་མི་ཀྱག། ཝན་ལའིཕ་ཨིན་ཇོའི་ཟེར་མི་རོ་ཁ་ཤས་ཀྱི། དེ་བོ་ཀོ་མུ་ནིསྚ་ཨེ་ཐི་ཨིསྚ་ལྟ་བ་ནོག་པ་ལེ། ཀོ་མུ་ནིསྚ་སང་ཟེར་མ་ནོག། ཀོ་མུ་ནིསྚ་པོ་ལི་ཊི་ཀལ་ཨའི་ཌི་ཡ་ཞིག་ནོག། དེ་བོ་ཨེ་ཐི་ཨིསྚ་ལྟ་བ་ཞིག་ནོག་པ། ཨེ་ཐི་ཨིསྚ། ཅང་མི་ཀྱག། སངས་རྒྱས་མི་ཀྱག། མི་ཆོ་ག་ནི་ནོག། ད་དེ་ལུ་བུ་ནི་ན་ཚོར་ཏེ་ཀི་ཏབ་ན་ཙ་པིག་ཌིས་ཀའུན་ཅོས་ཏེ་ཅི་ལོ་དྷ་རམ་ཀོ་ཨིན་སཱན་ནི་བ་ནའི་ཟེར་ཁན་ཡོང་ཅི་མ་ན་དེ་གུན་ནང་པ་སམ་ཨིན་ནི་ནོག། དྷ་རམ་ད་ཁོ་རང་མི་ཆོས་ཏེ་ནོག། དེ་ང་ཏང་ད་ས་ནང་པ་སངས་རྒྱས་པའི་ཆོས་པོ་དྷ་རམ་གཞན་མ་ན་ཙོགས་མ་ནོག་ཞུས་ཏེ་ནི་ཡ། དེ་ཁག་པོ་འདུག་པ་ལེ། ང་ཏང་ཨི་ནང་ཆོས་པོ་རི་ལི་ཇན་ཨིན་ནོག་ཟེར་ན་རི་ལི་ཇན་ཐག་ཆོད་དེ་ང་ཏང་རི་ལི་ཇན་གཞན་མ་ཙོགས་མན་ཟེར་ཏེ་ང་ཏང་འགྲིག་ཏེ་ནོག་ལེ། It's a way of life. It's actually ཅི་ཟེར་ནི་ཨི་ཙི་ང་ཅི་ཚོར་རག་ཟེར་ན་སངས་རྒྱས་སི་ཆོས་པོ་ལྟ་ཅི་ནས་ལེ། མེ་ནུ་ཨལ་ཙོགས་ཤིག་མེ་ནུ་ཨལ། ག་རི་ཉོས་ཟ་ནེ་ག་རི་ཞིག་ཟ་ནེ་བ་དེ་ནེ་ཊ་ཡར་པོ་ཀ་ཟོ་དེ་ཡག་ཤིག་ང་ག་རི་པམ་ཆར་སོང་བ་ལེ། དེ་ཡག་ཤིག་མ་ན་ནིང་ལོ་ནོག་ཁ་ལེ། ང་ཅིག་ལེ་ཡ་ཞི་ཁྲོ་བཏང་ཆ་བ་ཤོད་པེ་ནེ་ལེ་ཞི་ཁྲོ། དེ་ནེ་ཁོང་ཚང་མ་ཧྲིང་སོད་པེ་ལེ། དེ་ནེ་ཞི་ཁྲོ་བཏང་ཆ་ཟ་ནེ་མི་ཚང་མ་ཧྲིང་སོད་པིན། ཡི་ག་དག་ས་ནོ་ནོ་ཞིག་གི་ས་བཅུ་ལམ་ལྔ་ཟེར་ཟེར་རུག་པ་ད་དེ་བོ་ཤད་དེ་འདུག་ན་ཨེ་ར་ནོ་ནོ། དེ་ནེ་གན་ཊ་གསུམ་ཞིག་གོ་རེ་ལེ་དེ་མི་ཤད་དེ། དེ་ཁྱེད་རང་ངོ་ནེ་ཝི་ཀི་པི་ཌི་ཡ་དེ་གུན་ནེ་གཟིགས་སང་། དཔེ་ཆ་གུན་ནེ་ལྟོས་སང་ཡ། ཧ་གོ་ནོག་ཁོ་རང་། མ་གོ་མི་ཤེས་ཤེས་མེད་ཀྱག། དེ་ནེ་ལེ་ཡ་ཆ་གོ་ཤེས་པིན་ཧ་ལེ་ཞི་ཁྲོ་བཏང་ཅེས་ལ། མི་ཚང་མ་ཧྲིང་སོད་པིན། ཡ་ཇུ་ཡི་ག་ནེ་ཐང་ནེ་ཁེས། དེ་ནེ་ང་དེ་ཟ་ནེ་ང་ཟངས་དཀར་ནེ་ཅབ་ལོགས་སུ་ཡོང་སོད་པིན་ཧ་ལེ། ཟངས་དཀར་ན་ནིང་ལོ་ང་ཇུན་ནི་ 1 ཏ་རིག་ནེ་ཇུན་ནི་ 10 ཏ་རིག་ཚག་པ་ང་ཟངས་དཀར་སོང་པིན་ཧ་ལེ། དེ་ནེ་དེ་ཅི་ལོ། པེན་ཙེ་ལ་ཟེར་ཁན་ནང་དེ་ཀ་ནེ་ཚང་མ་སོང་སྟེ་ཞག་མ་གཉིས་སོང་པ་སང་མ་ནེ་ཁོ་རང་འཁོར་ལོ་ཙ་པིག་ཞིག་རྩོག་པོ་སོང་ཀྱག་ལེ། དེ་ནེ་དེ་སྙེ་མའི་ལྕགས་ཟམ་པ་མི་རོ་ལེ། ད་དག་ས་ཅོ་ཚར་ཏེ་ནོག་པ། དེ་ཟེར་ན་མ་ཅོ་ཡོད་པིན། དེ་ནས་དེ་ཀ་ནས་ལྕགས་སོང་པ་སང་ལྕགས་པོ་ཙ་པིག་ལིང་ལིང་ལུས་ས་མི་ར། དེ་ཀ་ནས་ཊ་ཡར་པོ་བཅད་བཏང་སྐྱག་ལེ། ཡ་ཇུ་ང་ཡི་ཀ་ནས་ཡོག་ག་ཆ་ཅི་ན། ཅི་ནོག་སམ། སོ་རི། ག་རི་མ་ནི་ཡུན་ཏེ་ཇར་ཕུས་ལོ་ཧ་ལེ། ཨི་ཀ་ནས་མ་ནི་ལའིཊ་མི་འདྲ་མི་འདྲ་འབར་འདུག་ལེ། ཡ་པམ་ཅར་སོང་ལོ་ཇུ། དེ་ནས་ད་ཕི་ལོག་བབས། ཧ་ལེ་ད་པམ་ཅར་ད་མང་པོ་ཅོ་ཤེས། དེ་ན་ཨི་ག་རི་ཡུ་ཚེར་པོ་མ་ནི་མ་ཅོ་ཡིན་པ། དེ་ནས་སི་ཊེབ་ནི་ཡུ་ཀ་ར་བཏང་དགོས་ཤེས་སིན་པུ་ར་སྟེ་ཅི་ན་དེ་ནས་མེ་ནུ་ཨལ་བ་སྟས་པ་ཀི་ཏབ་པོ་ག་རི་ན་བཀོད་ད་དེ་ཙོགས་ཤིག་ནོག་པ་ལེ། དེ་ན་ཤད་དེ་འདུག་པ། སི་ཊེབ་ནི་ཀ་ཟུག་ཕིང་དགོས་ས་ནོག་ཅེ་ཟ་ན་ག་རི་ཆེན་མོ་གུན་ན་སི་ཊེབ་ནི་ཡོག་ནས་ཡོང་ཅན་ལེ། ཁ་ཐོག་ནས་པུ་ར་བཀྲོལ་ཏེ་ན་དེ་ནས་ཡོག་ནས་ཅབ་སི་ཊེབ་ནི་ག་རི་འཁོར་ལོ་ཐེབས་པ་ཅབ་བུད་ཅན་ལེ། ཁོ་ཅན་ཅིག་ཉམ་པོ་སྦྱར་ཏེ་ཀྱག་ཅབ་བུད་ཅན་ལེ། དེ་ཚང་མ་མེ་ནུ་ཨལ་ནས་བྲིས་སུ་ཀྱག་པ་ཀི་ཏབ་གུན་ནི་ན། ཨ་ན་ག་རི་མེ་ནུ་ཨལ་ནི་ན་མེ་ནུ་ཨལ། ད་ང་ཏང་ནང་པ་སངས་རྒྱས་པའི་ཆོས་མང་དེ་ན་ཙོགས་ཤིག་ནོག་ལེ། ང་ཏང་སེམས་མ་སྐྱོ་ཟ་ནས་སེམས་མའི་སི་ཊེབ་ནི་ག་ཟུག་སེམས་མའི་འཁོར་ལོ་པམ་ཅར་ཆ་ཟ་ནས་ཧ་ལེ། མ་ན། སེམས་པ་སྐྱོ་ཟ་ནས། སྡུག་བསྔལ་ཡོང་ཟ་ནས། དེ་ནས་ང་ཏང་ཅི་ཟུག་ཞིག་ནགས་མཐོང་ཟ་ནས་ང་ཏང་ནགས་པོ་ག་ཟུག་མེད་མཁན་ཅོ་དགོས་ས་ནོག་འཁོར་བ་ཟེར་མཁན་པོ་རྒྱལ་ལ་ཞིག་ན་རྒྱལ་ལ་ཞིག་མ་ནོག་ཧ་ལེ། བདེན་པའི་ཁོ་རང་རི་ཡ་ལི་ཊི་ག་ཟུག་ཞིག་འདུག་དེ་ཚང་མ་སངས་རྒྱས་སི་བཀའ་ཆོས་བཀའ་སློབ་སལ་མཁན་པོ་ཡ་ལེ། དེ་ནས་ཅི་དེ་ཅི་མེ་ནུ་ཨལ་ཙོགས་ཤིག་ནོག་པ་ནང་པ་སངས་རྒྱས་པོ་ཆོས་པོ་ཡ། དེ་པའི་ནང་པའི་ཆོས་ནང་ཆོས་ལུགས་གཞན་མེད་ན་དེ་ཁྱད་པར་ཆེན་མོ་ཡོང་འདུག་ལེ་ཡ། འགྲིག་དེ་བོ་ནོག་གཉིས་པ་ཁྱེར་ཏེ་ན་ནང་པའི་ཆོས་པོ་ང་ཏང་བརྟག་དཔྱད་ཅོ་ཉན་ཅེས་ཡོད་ཀྱག་ལེ། བླ་མ་གུན་ལ་དྲི་ཉན་ན་དོ་ཉེ་རང་ང་དག་ས་ང་དྲི་ཉན་ཏེ་ནོག་ཕ་རང་ཅིག་དྲི་མི་རོ། སོང་ལེ། འོ་དེ་ནས་ཆོས་ལུགས་གཞན་མ་གུན་ནི་དེ་ཡམ་ཞིག་དྲི་ཆོག་ཚིག་ཡོད་ཏིག་མི་རུག་ལེ། ཁོ་ཟེར་པ་ཚར། དྲི་ཚར་པ་ཚར་ཡོང་ཅི་མ་ན་ཡིན་ན་ཡིན་ནོག་ཟེར་མཁན་ཙོགས་ཤིག་མ་ནི་ང་ཏང་དྲང་པོ་མ་ཞུས་པས་ད་ཡོད་ཡོད་འགྲོ་ཡ། ད་ང་པ་ཏ་མེད་ཚང་མ་ང་ཆོས་ལུགས་མི་ཚང་མ་ང་ཐུག་མི་ཤེས། ཡིན་ན་ཆོས་ལུགས་མང་ཆེ་བ་ཞིག་ལ་ཁོ་དེ་ཡམ་ཞིག་བརྟག་དཔྱད་ཅོ་ཅེས་དྲི་བ་དྲི་ཅེས་ཅི་ནོག་ཟེར་ཏེ་ང་ཏང་མཛུ་གུ་བཙུགས་ཉན་ཅི་ཞིག་ཡོང་ཏིག་མི་རུག་ལེ། སོང་། དེ་ཕི་རི་ཌམ་པོ་ང་ཏང་ནང་པ་སངས་རྒྱས་པའི་ཆོས་ཟེར་ན་ཡོད་དོ་ནོག་ནང་པའི་ཆོས་པོ་ང་དེ་བདེ་མོ་ཚོར་ར་རག་ཅིག་ད་ཡ་ལེ་ངས་དྲང་པོ་ཞུ་ན། ང་རང་ཆུན་ཟ་ནས་དགོན་པ་ཡོད་ཟ་ནས་ངས་དྲང་པོ་ཞུ་ན། ཙ་པིག་ཞིག་ང་ཆོས་ཟེར་ག་ཙེག་ཅི་དེ་ཅིན་ཁོ་རང་བ་རོ་སེ་ཙེག་བུད་ལེ། ཅི་ཟེར་ན་ང་ལོ་ 8། ལོ་ 8 ཟ་ནས་དེ་ནས་ཆུ་ཤོད་ནས། འོ། སྤྲུལ་སྐུ་ངོས་འཛིན་བཅོས་ཏེ་ན་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་སེ་ཚོ་པད་མ་ཀ་ལ་ཟ་དེ་ནོག་པ་ལ། ཡ་ཇུ་སོང་སྐྱིད་པོ་ཡོངས། དེ་ནས་དགོན་པ་སོང་ད་དགོན་པའི་ཀ་དགོན་པ་སླེབས་པ་ཅིག་ན་མི་ཚང་མས་ཡ་ཤ་ཅོ་རུག་དེ་ནས་ཁར་ཇི་ཟ་རྒྱུ་ཞིམ་པོ་ཞིམ་པོ་བཏང་འདུག་རྡུང་ང་མི་རུག་ཁ་ལེ་ཧྲན་ཏེ་སྟོད་འདུག་འོ་སྤྲུལ་སྐུ་བལ་ག་རིན་པོ་ཆེ་ཟེར་ཏེ་སྤྲུལ་སྐུ་ཟེར་ཏེ་མི་འདྲ་ཅོ་རུག་པ་ལེ། སྤུག་བཏང་ཟེར་སྐད་ཐམས་སེ་མི་འདྲ་ཅོ་རུག་པ་ལེ། ཡ་ཇུ་དེ་ནས་སྟིང་ནས་ད་སློབ་སྦྱོང་ཅོ་ཅེས་པོ་སི་ཊར་ཊ་སོང་སྟེ་ནོག་པ་ལེ། ད་དགོན་པ་སླེབས་སེ། དེ་ནས་སིལ་དགོས། སློབ་སྦྱོང་ཅོ་དགོས། དེ་ནས་དགེ་རྒན་ནི་བཏང་ཅེས་སི་ཊར་ཊ་ཅོས་ལེ། སོ། དེ་ནས་དགེ་རྒན་ནི་རྡུང་ཅེས་སི་ཊར་ཊ་ཅོས་ལེ། རྡུང་ཅེས་པོ་སི་ཊར་ཊ་ཅོ་ཅེ་ན། དེ་ནས་ལོ་མང་པོ་རྡུང་སེ་ནོག་པ་ལེ། ལོ་གཅིག་མ་ནོག་ཉེ་རང་ངོ་ད་ད་རིང་ཅང་མ་ནོག་པ་དཀོན་མཆོག་ང་ཞག་ཞག་དུང་གོས་ཀ་རྡུང་ཅེས་ལེ། མགོ་ཁོ་རི་ཀ་རྡུང་ཅེས། གཟུགས་པོ་དེ་ཙམ་རྡུང་ཅེས་མ་ལེ། ཨི་ཙོགས་དག་ས་གོན་ཅེས་སི་ཊི་ཤར་ཊ་ཙོགས་རིག་ཡར་ལ་ཚད་པ་ནོག་པ་ལ། ཁོ་ནམ་བུ་གོན་ཏེ་ག་ཟུག་དོན་རྒྱ་གར་ལ་ཚད་པས་ན། ཨི་ཙོགས་ཊི་ཤར་ཊ་ཙོགས་རིག་ཧ་ལེ། འོ་ཙམ་ཅས་ལེ་བེར་ག་བཏང་སེ་མ་ནི་ཁོ་རང་ཨི་ཙམ་ཆ་ཆ་ཅེས་ནི་ཁོ་ཊི་ཤར་ཊ་ཁོ་རང་། ཞག་དུང་ཙོགས་ཤིག་རྡུང་ཤེས་ལེ། ཞག་མ་གཅིག་མ་རྡུང་ན་མ་ནི་ད་དེ་རིང་ད་མ་རྡུང་ཅི་སྐད་པེ་གི་ནོག་སམ་སེ་ངས་ད་དེ་ན་ལེ། སོང་པ་སང་དེ་ཟ་ནས་ང་ཡ་ལེ་ལོ་ད་བདུན་བརྒྱད་ཅེས་ནོག་ཕྲུ་གུ་ལོ་ 8 པ་ནོག་པ། དེ་ནས་ངའི་གཟིམ་ཆུང་མི་ནང་ཁོ་ག་ཐང་ཀ་ནཱ་རོ་པའི་ཐང་ཀ་ཅིག་ཡོད་པིན་ཡ་ལེ། དེ་ད་རུང་ངའི་ལག་པ་ཡོད། འབྲུག་པ་རིན་པོ་ཆེ་དགེ་སློང་འབྲུག་པ་རྩ་བའི་བླ་མའི་ 92 ནཱ་རོ་པ་ཨི་ཟུག་ཧེ་མིས་དགོན་པ་ལ་ནཱ་རོ་རྒྱན་དྲུག་ང་དེ་ཁྲི་འདོན་ཅོ་ཟ་ནས་དེ་ཟ་ནས་རྩ་བའི་བླ་མ་ང་བྱིན་རླབས་པ་སལ་ཏེ་ཡོད་པིན། གསེར་པའི་ཡོད་པིན། དེ་རུང་ངའི་ནཱ་རོ་པའི་ཐང་ཀ་ཅིག་ཡོད་པིན། མགོན་པོ་མ་ཧཱ་ཀཱ་ལ་ཁོང་གི་ཐང་ཀ་ཅིག་ཡོད་པིན། འཇམ་པའི་དབྱངས་ཐང་ཀ་ཅིག་ཡོད་པིན་ཧ་ལེ། ཐང་ཀ་མང་པོ་མེད་པིན། ད་པེ་ནེ་མང་པོ་མེད་པིན། ཐང་ཀ་མང་པོ་མེད་པིན་ཡ་ལེ། དེ་ནས་པར་པར་དེ་ནས་ང་ཧྲོ་འོང་ཟེར་ནས་དེ་རྒྱ་གར་པིག་ཅར་གུན་ནས་ཅོ་མི་ར་ལེ། ये मेरे साथ क्या हो रहा है? हाय भगवान, मुझे ये क्यों दिखा रहा है? ཟེར་ཏེ་ནོ། དེ་ནས་ཐང་ཀ་གུན་ལ་ངས་མཛུ་གུ་བཙུགས་ཏེ་ངས་འཛིང་མོ་བཏང་པིན་ལེ། དེ་ནས་ངས་བསམ་མ་པིན། ཡ་ང་སྤྲུལ་སྐུ་ཙོགས་ཤིག་ཡིན་ནོག་ཟེར་འདུག་སྐྱེ་བ་བཟང་པོ་ཡིན་ནོག་ཟེར་འདུག་དེ་ནས་ཕོག་པོ་ཅི་པའི་ཕོག་ཏེ་ནོག་ཟེར་ད་ལེ། དེ་ནས་ཇུ་ཇུ་སངས་རྒྱས་མཁན་སྐྱོད། འཇམ་པའི་དབྱངས་སྐྱོད། གྲི་ཁུར་ཏེ་ནི་ངའི་དགེ་རྒན་ལ་གྲི་བཙུགས་ཟེར་ར་ཙོགས་ལ། མགོན་པོ་སྐྱོད་མེས་ངའི་དགེ་རྒན་ལ་མེས་སྤོར་ཟེར་ར་ཙོགས་ལ་མ་ན། དེ་ནས་ནཱ་རོ་པ་ཉེ་རང་ད་མ་ནི་སངས་རྒྱས་ཡིན་ནོག་ཚེ་ཤི་ལུས་ཤི་ཡ་སངས་རྒྱས་ཀ་ནས་པཎྜི་ཏ་ཆེན་མོ་སངས་རྒྱས་ཡིན་ནོག་ཡ་དེ་ནས་ཉེ་རང་སྐྱོད་ང་སྐྱོབ་ཟེར་ཏེ་དེ་ཟུག་ཟེར་པིན། སྐྱབས་ཁང་སུ་ཅི་མང་ལེ། སྐྱབས་ཁང་རང་ཆེ་ད་རུང་བོར་ད་རུང་དགེ་རྒན་ནས་མ་རྡུང་ཟེར་ལེ། དེ་ཟ་ནས་དེ་ནས་ཙ་པིག་ཡང་ད་བདེན་པའི་ཁོ་ད་ཆོས་ཟེར་མཁན་པོ་ཡོད་ད་ཧེ། ལས་རྒྱུ་འབྲས་ཟེར་མཁན་པོ་ཡིན་ན་ཧེ། ཡིན་ཅེས་ང་སྤྲུལ་སྐུ་ཡིན་ནོག་ཟེར་རུ་དེ་ནས་ཅི་པའི་ཕོག་ཏེ་ནོག་བསམ་མ་པིན་ཧ་ལེ། སོང་པ་དེ་ཟུག་བསམ་མ་པིན་ཧ་ལེ། ཡིན་ནའང་། དེ་ཟ་ནས་དེ་བསམ་པ་མ་འཁོར་གི། སྔན་མ་ངས་ཙམ་སྡིག་པ་བསགས་སེ་ཡོད་འགྲོ། ཨ་ན། དེ་སྡིག་པ་ད་རུང་མ་དག་ཡོད་འགྲོ་བ་ལེ། མགོན་པོ་ཀླུ་སྒྲུབ་པའི་རྣམ་ཐར་གཟིགས་སང་། མགོན་པོ་ཀླུ་སྒྲུབ་ཁོ་རང་མ་ནི་ཁོ་རང་སངས་རྒྱས་ཡིན་ན་སངས་རྒྱས་ཡིན་ཟེར་ན་འགྲིག་ག་ནོག་ཡིན་ན་མཇུག་པའི་ཀ་མགོན་པོ་ཀླུ་སྒྲུབ་ཀ་ཟུག་ག་དེ་ནས་སྐུ་གཤེགས་སྐྱག་ཟེར་ན་རྩྭ་ཞིག་སོང་བ་ལེ། ད་དེ་རུམ་ལམ་པ་ཡོང་ཅན་མང་པོ་མི་ཞུ། རྩྭ་པིས་ཅིག་ཁྱོངས་ཟེར་ན་མཇིང་པ་བཅད་པ་སང་། སྔན་མ་ཏེ་ནེ་མགོན་པོ་ཀླུ་སྒྲུབ་ཟུག་འབུ་ཚིགས་ཤིག་ཞིང་མོ་ཟ་ནེ་འབུ་ཚིགས་ཤིག་ས་ཅེས་སི་ཏེ་སྡིག་པ་ད་རུང་མ་སྨིན་ནེ་ཀྱག་ལེ། ཏེ་ནེ་ཏེ་རྩྭ་ཞིག་ཁུར་ཏེ་ནེ་སྦྱིན་པ་ཟུག་ཅོ་ཅེ་ན་ཏེ་མགོན་པོ་ཀླུ་སྒྲུབ་ནཱ་གཱརྫུ་ན་ཁོང་ང་སྦྱིན་པ་ཏོ་ལོག་ཟེར་ཏེ་ནེ་བུད་དེ་ཧ་ལེ། འོ་ཏེ་ནེ་ཁོང་སྐོ་ཤིག་ཏེ་ནོག་པ། སོང་པ་སང་ཏེ་ཟུག་ཡོང་དུག་ཡ་ལེ། ཏེ་ཟེར་ནེ་པ་ཏ་མེད་དེ་ནོག་པ་ཆུན་ཟེར་ན་ལེ། ནང་ཆོས་པོ་ཏེ་བོ་ང་ལ་བདེ་མོ་ཚོར་རག་ཡ། ཅི་ཕི་ཞུ་ན་བུ་དི་ཛམ་མི་ནང་ཁུག་ག་རི་སི་པོན་སི་བི་ལི་ཊི་བོ་ང་ཏི་ཤོལ་ཌར་རེ་ཀ་ཀལ་ཏེ་ཡོང་དུག་ལེ། ང་ཏི་ཤོལ་ཌར་རེ་ཀ་སོང་། ད་རི་ལི་ཇན་གཞན་མ་གུན་ནི་ནང་ཁུག་ག་ད་ཏེ་ཁོ་རང་གུན་ནི་ཐུགས་བསམ་སལ་བཟོ་ནོག། ངས་ཅང་ཨི་ཟུག་ཀྲི་ཊི་སའིཛ་ཅོས་ཏེ་མེན། ཁོ་རང་གུན་ནི་ཅི་མོལ་དུག་ཟེར་ན་ཏེ་ནི་ཅི་ཅོ་ནང་པུ་ར་གཞན་མ་ཞིག་གི་མར་ཛི་ནོག་ཟེར་ཏེ་མ་ནོག་ཁ་ཐོག་ག་ཞུ་ཁན་ཅོ་ཀྱང་ཁོང་གི་ཅི་ཟ་དང་ཟ་ཏེ་ནོག། ཁྱོད་རང་ལ་བདེ་མོ་ཅོ་ན་ཁོང་གི་ཅོས་ཏེ་ནོག། ཁྱོད་རང་ཤི་ནང་ཁོང་གི་ས་ཏེ་ནོག། ཀོ་རོ་ན་བྷའི་རས་སི་ཟུར་མོ་ཁྱོང་ན་ཁོང་གི་ཁྱོང་སེ་ནོག། ཀོ་རོ་ན་བྷའི་རས་སི་ཟུར་མོ་མེད་ཁན་ཅོ་ན་ཁོང་གི་ཅོས་ཏེ་ནོག་ཟེར་ཏེ་གཞན་མའི་ཀ་ཅོལ་བཏང་སེ་ནོག་པ་ལེ། བུ་དི་ཛམ་མི་ནང་མ་ནི་གཞན་མའི་ཀ་མ་ནི་ཅོལ་ཅི་མན་ལེ། ཧ་གོ། ཏེ་ཁྱད་པར་རང་ཅན། This is one very big difference. ང་ཏང་ངི་ཏེ་ནེ་གོཌ་ཟེར་ར་ཙོགས་ལ་ཧ་ལེ། འོ་ཏེ་ནེ་ཅིག་ཁ་ཐོག་ག་དུག་ཁན་ཅིག་མེ་མེག་ཙོགས་ཤིག་ཡོང་ཅི་མ་ན་གོ་ལ་དཀར་པོ་གོན་ཁན་སམ་དལ་ཙོགས་ཤིག་ཏེ་ཟུག་ང་ཏང་མ་ནི་ཨི་ཟུག་བི་ལིབ་ཅོ་མ་ནོག་ལེ། We take our responsibility. ང་ཏང་རང་ངི་རི་སི་པོན་སི་བི་ལི་ཊི་ནན་ཏེ་ནོག་སོང་། ཁ་ཤས་ཀྱི་དག་ས་ལ་དྭགས་པའང་ནང་པ་ཁ་ཤས་ཀྱི་ད་པིག་ཅར་མང་པོ་ལྟས་པ་སི་རི་ཡལ་མང་པོ་ལྟས་པ་སང་ངེ་ལེ། ཏེ་ནེ་ཁ་ཤོར་དུག་པ། ཏེ་ནེ་མ་ནེ་ཁྱེད་རང་སྐུ་ཚང་ཁྱེད་རང་དཀོན་མཆོག་སུ་མི་སྟན་ཏེ་ནོག། གུ་རུ་རིན་པོ་ཆེ་སྟན་ཏེ་ནོག། སྐུ་ཚང་ཟེར་མི་རོ་ལེ། ཏེ་ནེ་ཁ་ཤས་ཀྱི་ཟེར་རུག་པ། ཉེ་རང་ད་མ་ནེ་རྡོ་རྗེ་ལེ་ཉེ་རང་ཅི་ཧེན་སམ་ཞིག་ཨིན་ནོག་ཧ་ལེ། ཅི་དྲག་པོ་ཨིན་ནོག། གཟིགས་སང་མ་ནེ་དཀོན་མཆོག་སུ་མི་མ་ནེ་ཅི་ཐུག་དལ་ཏེ་ཟ་ཏེན་ཀྱག་ཟེར། ཨང་མོ་ལེ་ད་མ་ནེ་ཁོ་རང་ཧ་ལེ་ཤེས་སེ་ལྡེ་མོ་མ་ན། ཅི་སྐད་མི་རི་གུན་གཟིགས་སང་ཅི་ལྡེ་མིག་ཅོས་ཏེ་ནོག། དཀོན་མཆོག་སུ་མི་ཟ་ཏེ་ནོག། གུ་རུ་རིན་པོ་ཆེ་ཟ་ཏེ་ནོག། སྐྱབས་སུ་གུ་རུ་རིན་པོ་ཆེ་ང་སྐྱབས་པ་ནོག། ཏེ་ནེ་འོ་ད་སྐུ་ཚང་ཁྱེད་རང་གུ་རུ་རིན་པོ་ཆེ་སྟན་ཏེ་ནོག་ཟེར་ཏེ་ཟུག་མི་ཀྱག་ལེ། དཀོན་མཆོག་གསུམ། སངས་རྒྱས་ཆོས་དགེ་འདུན། གུ་རུ་རིན་པོ་ཆེ། འཇམ་པའི་དབྱངས། སྤྱན་རས་གཟིགས། སྒྲོལ་མ། ཏེ་གུན་ཡ་ལེ། They are human, they are manifestation of enlightenment. ཧ་གོ། They are manifestation of certain aspects of enlightenment. ཏེ་གུ་རུ་རིན་པོ་ཆེ་ནང་ཁོ་ཚང་མ་ལ་འདུས་སེ་ཀྱག་སྟེ་འཕགས་པ་སྤྱན་རས་གཟིགས་ཁྱེར་ཏེ་ནང་གཙོ་བོ་ཅོས་ཏེ། ཨིན་ལའིཊ་ཊན་མེན་ཊ་ཁོ་རི་སངས་རྒྱས་ཟེར་ར་ཅིག་ན་ང་ཏང་དག་ས་ཤཱཀྱ་ཐུབ་པ་ཟེར་ཏེ་མ་ནོག་ལེ། ཨིན་ལའིཊ་ཊན་མེན་ཊ་སངས་རྒྱས་ཤེས་སི་སི་ཊེཊ་ཅིག་ཡོད་མི་རོ་ལེ། The state of enlightenment. ཏེ་བོ་གལ་ཏེ་ཏེ་ལ་ཟུན་ཕྱིན་ན། ཏེ་བོ་གལ་ཏེ་སངས་རྒྱས་སི་ང་ཏང་སངས་རྒྱས་ཤེས་སི་ཨིན་ལའིཊ་ཊན་མེན་ཊ་ཀོམ་པེ་ཤན་སྙིང་རྗེ་ཏེ་བོ་གལ་ཏེ་མིའི་གཟུགས་སོགས་ཤིག་ཡོད་ན། Human personification, human manifestation སོགས་ཤིག་ཡོད་ན། ཏེ་ནེ་འཕགས་པ་སྤྱན་རས་གཟིགས་ཙོགས་ཅ་ལ་ནོག་ལེ། ཧ་གོ། ཨིན་ལའིཊ་ཊན་མེན་ཊ་སངས་རྒྱས་ཤེས་སི་ཧ་གོ། ཏེ་བོའི་ཡེ་ཤེས། ཝིས་ཌམ། ཏེ་བོ་གལ་ཏེ་ཟུན་ཕྱིན་ན། གལ་ཏེ་ཏེ་བོ་ང་ཏང་མིའི་ལུས་སོགས་ཤིག་ང་ཏང་ཅོས་བཏང་ན། མཇལ་ཆ་ན། བྲིས་བཏང་ན། ཏེ་ནེ་འཇམ་པའི་དབྱངས་ཙོགས་ཤིག་ཀྱག་ལེ། སངས་རྒྱས་ཤེས་སི་པ་ཝར་ནུས་པ། ཏེ་བོ་གལ་ཏེ་ང་ཏང་མིའི་གཟུགས་སུ་ཅོས་བཏང་ན་ཕྱག་ན་རྡོ་རྗེ་ཙོགས་སུ་ང་ཏང་བཞུགས་ཏེ་ནོག་ལེ། སོང་པ་སང་ཏེ་ཟུག་ཤིག་ནོག་མ་ནེ་ཁོང་ཁ་ཐོག་བཞུགས་སེ་མི་ཀྱག་ལེ། ཕྱག་ན་རྡོ་རྗེ། འཇམ་པའི་དབྱངས། སྤྱན་རས་གཟིགས། སྒྲོལ་མ། གུ་རུ་རིན་པོ་ཆེ། ཁ་ཐོག་ཏེ་ནེ་མ་ནེ་ཁོ་རང་ཧ་ལེ་ལྷ་ཡུལ་ལ་ཏེ་ནེ་པ་བ་ཁོ་ལག་ཟེར་ཨིན་ཅི་ན་སྐྱིད་པོ་ཅོ་ཨིན་ཅི་ན་ལྟ་སང་ཁོང་ན་སྐུ་ཚང་ཀོ་རོ་ན་བྷའི་རས་ངས་གལ་པིན་ཟེར་ཁན་ཙོགས་ཤིག་མ་ན། ཧ་མ་ནེ་མ་ཅི་དྲག་པོ་ཅོས་ཧ་ལེ། ཀོ་རོ་ན་བྷའི་རས་གལ་ཏེ་མ་མི་གུན་ན་སྐུ་ཚང་མ་སྡིག་པ་ཅོ་རུག། འོ་ཨ་མི་མ་རྩོག་པོ་འདུག། ཨ་མི་མ་ནེ་ཁོ་རང་རྫུན་བཏང་ཁན་ཅིག་འདུག། ཨ་མི་ནག་ཤི་སྟན་དགོས་སོ་སོང་འཇམ་པའི་དབྱངས་ཁྱོད་རང་སོང་ཇུ་ཇུ་ཁོ་ནག་སྟོན་ཟེར་ཁན་ཏེ་ཟུག་མི་ཀྱག་ལེ་ང་ཏི་ན། ཧ་གོ། ང་ཏང་རི་སི་པོན་སི་བི་ལི་ཊི་ང་ཏང་རང་ཤོལ་ཌར་རེ་ཀ་ཡོད་དེ་ནོག་ལེ། གལ་ཏེ་ཉེ་རང་ངོ་ན་སྐྱིད་པོ་ཡོད་ན་དེ་ཅག་ངས་ཟེར་མི་ར། སྔ་མ་གར་གྱི་ད་ལྟའི་ལུས་ལ་ལྟོས། ཕྱི་མ་གར་གྱི་ད་ལྟའི་ལས་ལ་ལྟོས། ལ་དྭགས་སྐད་དེ་ནེ་ཞུ་ན་ཡ། སྔན་མ་ཅི་ཅོས་ཏོག་དག་སེ་ལུས་ལ་ལྟོས། སྟིང་མ་ག་རུ་སྐྱེ་ཆ་ཟེར་ན་དག་སེ་ལས་ལ་ལྟོས། ཏེ་ཌི་ཕ་རེན་སི་ཡོད་དེ་ནོག་ལེ་སོང་། ཁ་ཤས་ཀྱི་དང་དེ་རིང་ཚེ་ཁ་ནོར་ཏེ་ཟེར་འདུག་པ་ལེ། སྐུ་ཚང་ཁྱོད་རང་གུ་རུ་རིན་པོ་ཆེ་སྟན་ཏེ་ནོག། ཁྱོད་རང་དཀོན་མཆོག་གསུམ་མི་སྟན་ཏེ་ནོག། སྐུ་ཚང་ཟེར་ར་ཙོགས་ལ། ཉེ་རང་མ་ནེ་ཁོ་རང་ཅི་ལྟར་སྐྱེ་སོང་སྟེ་ནོག། ཁོ་མ་ནེ་ཁོ་རང་ཧ་ལེ་ཁོ་ཏེ་ནེ་ཁོ་གུ་རུ་རིན་པོ་ཆེ་ཟུག་བཏང་སྟེ་ནོག་ཟེར་ར་ཙོགས་ལ་མ་ན། ཁོ་འཇམ་པའི་དབྱངས་བཏང་སྟེ་ནོག། ཁོ་འཕགས་པ་སྤྱན་རས་གཟིགས་ཞག་ཏུ་མ་ནེ་སྟོན་ནེ་འདུག་པ་དང་འཕགས་པ་སྤྱན་རས་གཟིགས་ཀྱིས་བཏང་སྟེ་ནོག་ཟེར་མ་ནོག་ལེ། སོ་སོའི་དགེ་བ་བསགས་ཁན་ནང་སྡིག་པ་མ་ཅོ་ཁན་ནི་བཞག་སྟེ་ང་ཏང་རང་ང་བའི་ནེ་ཅར་ཡུ་ཀུ་དུ་ར་ཏི་འགྲུལ་བཟོ་ཞིག་ཨིན་ནོག་པ་ལེ། ལས་རྒྱུ་འབྲས་ཟེར་ཁན་བོ་ཡ། It's a natural functioning. ཧ་གོ་ལེ། ནེ་ཅུ་རལ་ང་ཏང་ཕང་ཤན་ཅིག་ཨིན་ནོག་པ། ཡི་ལས་རྒྱུ་འབྲས་འགྲུལ་བཟོ་ལེ། ཡུ་མི་ཞིག་ཅོ་ཁན་ཅིག་མ་ནོག་ཡ། སངས་རྒྱས་ཤཱཀྱ་ཐུབ་པའི་འགྲིག་ཁན་ཅིག་མ་ནོག་ལེ། སོང་། ཏེ་སངས་རྒྱས་སི་རེ་ལའིཛ་ཅོས་ཏེ་ནོག་ལེ། འོ་འདུག་བསམས་ཏེ་མཐོང་སྟེ་ནོག་ལེ་སངས་རྒྱས་ལ། ཧ་གོ་ལེ། With his infinite wisdom. ཧ་ལེ། With his infinite far-sightedness. མ་ནེ་ཐག་རིང་ང་གཟིགས་ཉན་ཅེས་སི་མངོན་མཁྱེན། Omniscience. སངས་རྒྱས་སི་རེ་ལའིཛ་ཅོས་ཏེ་ནོག་པ་ལེ། དེ་ཞིག་ནོག་མ་ནི་ཞག་ཞིག་སངས་རྒྱས་ཤཱཀྱ་ཐུབ་པ་དེ་ནི་རྒྱ་གར་རེ་དེ་ནི་བི་ཧར་རེ་ཡུལ་ཅིག་ག་མ་ག་དྷ་ཀོ་ས་ལ་དེ་ནི་ཡུལ་ཅིག་ག་འདུག་སེ་ད་སྟིང་མ་ངས་ལ་དྭགས་པ་ཀུན་ལ་བོད་པ་ཀུན་ལ་ལ་དྭགས་པ་ཀུན་ལ་དེ་ནི་ནེ་པཱལ་པ་ཀུན་ལ་བོ་ཊོ་ཀུན་ལ་ཀ་ཟུག་ཤིག་ངས་ཁོང་ཀུན་ལ་ཅི་ཅོ་གོས་སོག་ཟེར། ང་སྐད་གྲགས་ཆེན་མོ་ཀ་ཟུག་ཤིག་གྱུར་གོས་སོག། ཨོ་ཨིན་སྟ་གྲམ་མི་ཀ་ཕེས་བུག་ཀ་ཕོ་ལོ་ཝར་མང་པོ་ཀ་ཟུག་ཤིག་ཁྱོང་གོས་སོག། ང་ཕེ་མས་ཀ་ཟུག་གྱུར་གོས་སོག། ཕྱུག་པོ་ཀ་ཟུག་གྱུར་གོས་སོག། ཀི་ཏབ་ཞིག་བྲིས་ན་ལེའུ་མི་ཆ་ཧེ་བསམ་སེ་རྩོམ་ཟེར་བྲིས་ཏེ་མ་ནོག་ལེ། ད་སང་ང་ཏང་ཁ་ཤས་ཀྱི་རྩོམ་མང་པོ་བྲིས་མི་རོ། ཉེ་རང་ཨི་ཟུག་ཅིག་འདུག། ལྡེ་མིག་འདུག། ཕ་ལན་ཅིག་འདུག། ཟད་མེད་ཅིག་འདུག། ཁ་ཏང་ཅིག་འདུག། ཡུན་ཏིག་ཅིག་འདུག་ཟེར་སེ་ང་ཏང་དེ་ནི་རྩོམ་བྲིས་མི་རོ། དེ་ཚོ་བྲིས་ཏེ་མ་ནོག་ཞུས་ཏེ་ནི་ཡ། You need to know this. You need to know about the basics of Buddhism, ཧ་ལེ། The basic concepts of Buddhism. Anyway, དེ་ཚང་མ་ང་རང་ཡིན་དག་ས་སིལ་མཁན། དེ་ནི་བླ་མ་རིན་པོ་ཆེ་བཀའ་སློབ་སལ་མཁན། དེ་ནི་ང་རང་རང་པྲེག་ཊིས་ཅོ་མཁན། ཐོས་པ་བསམ་པ་སྒོམ་པ་གསུམ་མེད། དེ་ནི་དེའོ་རྫི་མཁན་ནི་ཟུག་ཤིག། ང་རི་ཨོ་པི་ནི་ཡན་ཙོགས་ཤིག་ཡིན་ལེ། དེའོ་ཉེ་རང་གོ་ནས་ངས་ཞུས་ཏེ། ད་ངས་ཟེར་མཁན་ཚང་མ་ཉེ་རང་གོ་ནས་བི་ལིབ་ཅོ་གོས་ས་མ་ནོག། ངས་ཟེར་མཁན་ཚང་མ་ཉེ་རང་གོ་ནས་ཨེག་སེབ་ཅོ་གོས་ས་མ་ནོག། དེའང་ཐུགས་བསམ་སལ་ལང་། དང་པལ་ཀ་རིན་པོ་ཆེ་ཟུག་ཤིག་ཟེར་ར་རག། ནང་པ་ཟེར་མཁན་པོ་ཟུག་ཤིག་ཡིན་ན་ཧེ་མ་ན་ཧེ་བསམ་སེ་ཐུགས་བསམ་སལ་ལང་། གཟིགས་སང་དཔེ་ཆ་ནང་ཀ་དེ་ནི་སྤྱོད་འཇུག་ཡིན་འགྲོ། དེ་ནི་ང་ཏང་ཅི་དེ་ཅན་དབུ་མ་འཇུག་པ་ཡིན་འགྲོ། དེ་ན་ཙོགས་ས་ང་ཏང་དེ་ནི་འདུལ་བ་ཡིན་འགྲོ། མངོན་པ་ཡིན་འགྲོ། དེ་ན་ཙོགས་ས་དེ་ནི་ང་ཏང་ཅི་དེ་ཅན་ཁོ་རང་རྒྱུད་བླ་མ་ཡིན་འགྲོ། དེ་ནི་དེ་ཚང་མ་ན་གཟིགས་སང་ལེ། ཁོ་བཟོབས་ས་བཟོབས་ས་མི་རུ་ག་ལེ། བཟོབས་སང་འགྲིག་ཏུ་ན་མ་བཟོབས་སང་ཁོ་ཅང་མི་ཁྱབ། དེ་ཞུ་ནོག་ལེ། ད་སོང་ཨ། སངས་རྒྱས་སི་སྟིང་ནེ། Because after enlightenment, ང་ཏང་སངས་རྒྱས་སི་སྟིང་ནེ་ཀ་ཟུག་ཞིག་ཡོད་ཀྱག་ཟེར་ན་ཐག་ཆོད་དེ་ཟེར་ཉན་ན་མ་ནོག་ཟེར་གྱ་ལེ། ཅི་ཟེར་ན་སངས་རྒྱས་ཤེས་པོ་ང་ཏང་བསམ་མི་ཁྱབ། བསམ་མི་ཁྱབ་ཟེར་ན། It is beyond thought, it is beyond concept, it is beyond language ལེ། ད་སང་ང་ཏང་སྤེ་ར་བཏང་ན་ངས་ལ་དྭགས་སྤེ་ར་བཏང་སེ་ནོག་པ། བོ་ཊི་སྤེ་ར་བཏང་སེ་ནོག་པ་མ་ན། ལ་དྭགས་པ་བོ་བོ་ཊི་སི་ཀྲིབ་ཊི་བེ་སི་ཌི་ང་ཏང་ཀོ་ལོ་ཀི་ཡལ་ལེང་གུ་ཨེཇ་ཞིག་ཡིན་ནོག་པ་ལེ། དེ་བོ་ལི་མི་ཊེཌ་ཡིན་ནོག་པ། ཀ་ཁ་ག་ང་ཅ་ཆ་ཇ་ཉ་ལི་མི་ཊེཌ་རང་མེད་རག། A B C D E F G H ལི་མི་ཊེཌ་ཡིན་ནོག་པ་ལེ། ཁོ་30 40 མ་ནེ་མེད་ཀྱག་ལེ། A E I O U ཝ་ཝལ་ལྔ་ཙོགས་ཤིག་མེད་ཀྱག། གི་གུ་ཞབས་ཀྱུ་འགྲེང་བུ་ན་རོ་ཟེར་ཏེ་བཞི་མ་ནེ་མེད་ཀྱག་ལེ། ལི་མི་ཊེཌ་ཡིན་ནོག་ལེ། ཨི་ལི་མི་ཊེཌ་ང་ཏང་ཨི་ཟུག་ཞིག་ལེ། ལེང་གུ་ཨེཇ་ཡིན་ན་མཉམ་པོ་ང་ཏང་ཅི་དེ་ཅན་ཁོ་རང་ཚད་ཡོད་མཁན་ནི་སྐད་ཡིག་ཅིག་ན་མཉམ་པོ་ཚད་མེད་མཁན་ནི་བསམ་གྱིས་མི་ཁྱབ། ང་ཏང་ལ་དད་པའི་ནང་མི་ཤོང་ཅེས་སི་དེ་ནི་སངས་རྒྱས་སི་ཡེ་ཤེས་ཀ་ཟུག་ཞིག་གི་ཐག་ཆོད་དེ་ང་ཏང་ཟེར་ན་ཟེར་ཉན་ན་མ་ནོག་ལེ། ཡིན་ན་ཨན་དཱ་ཛ་ཙ་པིག་ཙ་པིག་ང་ཏང་ཡོང་ང་ནོག་ལེ། ཧ་གོ། ཙ་པིག་ཞིག་ང་ཏང་ཨན་དཱ་ཛ་ཡོང་ང་ནོག། ཨི་ཟུག་ཞིག་ཡིན་ན་ཧེ་བསམ་སེ་མ། ཕུཊ་ཙམ་བཏང་འདུག། མཁར་གདོང་ལ་མཐོན་མོ་མི་ཊར་ཙམ་ཡིན་ནོག། འོ་དེ་ནི་དེ་ཀ་ག་རི་ཧྲུལ་ཟ་ནི་ཀ་ཟུག་ཧྲུལ་དགོས་ས་ནོག། ཨེག་སི་ཌེན་ཙམ་ཆ་རུག། ཡོང་ཅི་མ་ན་དེ་ཚང་མ་ང་རྒྱུས་མེད་ལེ། སི་པེ་སི་ཕིག་སི། ཇེ་ནེ་རལ་ཨའི་ཌི་ཡ་ང་ཏང་ཡོང་ང་ནོག་ལེ། དེ་ནི་སངས་རྒྱས་ཟ་ནི་དེ་ཟུག་མོལ་ཏེ་ཡོང་འདུག་པ་ཡ། ད་སངས་རྒྱས་ས་ཅེ་ན་དེ་ནི་ཆོས་ཚང་མའི་ང་ཏང་གནས་ལུགས་པོ་ཧ་གོ་པ་སང། Because they see everything as an illusion. ཧ་གོ། ཌི་པེན་ཌེན་ཊ། ཧ་ལེ། ཌི་པེན་ཌེན་ཊ། འོ་ཕི་ནོ་མི་ན། ཁོ་རང་ཨི་ལུ་ཞན། བདེན་པའི་མ་གྲུབ་མཁན། ཧ་ལེ། བདེན་པའི་མ་གྲུབ་མཁན་ཅིག། མི་རྟག་པ་ཞིག། སོང་པ་སང་། They don't have attachment. ཉི་ལམ་མེད་ན་ཀོ། ཨི་ཟུག་མཐོང་མཁན་ནི་ཨི་ཟུག་ཙོགས་ཤིག་ནོག་ལེ། ཉི་ལམ་མེད་ན་ཀོ་ཉེ་རང་ངོ་ན་ཨའི་པེཌ་ཅིག་བཏང་ན། ཉེ་རང་ངོ་ལ་ཉི་ལམ་མེད་ན་ཀོ་ཕྲེང་ཨི་ཟུག་ག་རི་ཅིག་བཏང་ན་ཕྲེང་ང་ཅིག་བཏང་ན་སོང་ཨ། འོ་དེ་རིང་ཕྲེང་སྐོར་ལ་ངས་ཙིག་ཞུ་ཡིན། དེ་བོ་བཏང་ན་ཉེ་རང་ངོ་ན་ཅི་ཐད་དེ་ལེ། ཉི་ལམ་མེད་བཏང་མཁན་ཀོ་ཅང་ཕ་ལ་མ་ནོག་པ་ལ། དག་ས་ང་ཏང་ཡ། མི་ཁ་ཤས་ཁ་ཤས་ཀྱི་གལ་ཏེ་ཅི་མཛད་འདུག་ཞུ་ན། ང་ཏང་རྩ་བའི་བླ་མ་ཡིན་ནོག་པ། རྒྱལ་བ་ཡིད་བཞིན་ནོར་བུ་ཡིན་ནོག། དགེ་སློང་འབྲུག་པ་རིན་པོ་ཆེ་ཡིན་ནོག། དེ་ནས་འབྲི་གུང་སྐྱབས་མགོན་རིན་པོ་ཆེ་ཡིན་ནོག། རྩ་བའི་བླ་མ་ཀུན་དེ་ནས་པར་པར་ཡ། ད་རྩ་བའི་བླ་མ་ཀུན་ཁོ་སངས་རྒྱས་ཡིན་ནོག་པ་ལེ། ཁོང་ང་བསོད་ནམས། ཁོང་ང་དེ་ནས་ཅི་ཟེར་ཅིང་ཁོ་རང་བསོད་བདེ་བསོད་ནམས་ལག་ཟེར་མཁན་ནང་ཚོགས་བསོད་ནམས་ཅང་ཀ་མི་མེད་ཤེས་ཀ་མི་པེ་ཤེས་མེད་ཀྱག་ལེ། ཁོང་ངོ་མ་ནི་ཁོ་རང་བསམ་གྱིས་མི་ཁྱབ་པའི་དེ་ཟུག་བསོད་ནམས་ཆེན་མོ་ཞིག་ཡིན་ནོག་པ་ལེ། ཁོང་ངོ་ན་མ་ནི་དགོས་ས་མེད་ཟེར་ན་རང་བཞིན་ནི་སློབ་མ་ཡོང་ང་ནོག་ལེ། དགོས་ས་མེད་ཟེར་ན་རང་བཞིན་ནི་ཁོང་ངོ་ན་དཔལ་འབྱོར་ཡོང་ང་ནོག་ལེ། སོང་ཁོང་ངོ་ནི་མ་ནི་ཨི་ཟུག་མཛད་དགོས་ཤེས་ཤིག་མ་ནི་མེད་ཀྱག་ལེ། ཡིན་ནའང་ཁ་ཤས་ཀྱིས་དེ་ཟེར་འདུག་པ། དེ་ནི་དང་དེ་རེ་ཅི་ཆུ་སོང་ད་བླ་མ་ཀུན་མ་ནི་བཟོ་ལྟོས་སོང་ད། རྩ་བའི་བླ་མ་ཀུན་མ་ནི་ག་རི་ན་ཡོང་བ་ཅོར་ཡོང་བ་ཨང་བ་འགྲུལ་འདུག། དེ་ནི་མ་ནི་པེ་ནེ་མང་པོ་སྐྱག་འདུག། ད་བླ་མ་ཁ་ཤས་ཁ་ཤས་ཡོད་འགྲོ་ཡ་ལེ། དྲང་པོ་ཞུས་ཏེ་སྐྱོང་ཏིང་ཏིང་ཙོགས་རེ་ཡོད་འགྲོ། མ་རེ་ཁྲོ་རལ་ཟེར་མཁན་ཁ་ཤས་ཡོད་འགྲོ་ལེ། ཡིན་ནའང་ང་ཏང་ར་དེ་ནི་རྩ་བའི་བླ་མ་གཙོ་བོ་ཆེན་མོ་ཀུན་ཆེན་མོ་ཀུན་ཡ་ལེ་ངས་ཐག་ཆོད་དུ་ཞུ་ཡིན། ཁོང་ཀུན་སངས་རྒྱས་ཡིན་ནོག་ལེ། ཁོང་ཀུན་ལ་ང་ཏང་ཡི་སྒོར་མོ་500་པ་སྒོར་མོ་1000་པ་ཞིག་ཕུལ་ན་ཁོང་ཀུན་ནི་མཐོང་ཟ་ནི་ང་ཏང་རང་ཚོགས་བསོད་ནམས་བསགས་ཅེས། ང་ཏང་རང་ཅིག་སྡིག་པ་དག་ཅེས་ནང་དེ་ཕི་ཡ་ཁོང་ཀུན་ནི་ང་ཏང་ཁ་བཏགས་ང་ཏི་པེ་ནེ་ང་ཏང་དེ་ནི་ཅི་གཏོང་ ཕྲུཊ་ཨིན་འགྲོ་ཧ་ལེ། ང་ཏང་མཆོད་པ་ང་ཏང་བསྟོད་པ་ཏེ་གུན་ཁོང་ངི་ང་ཏང་ཚོགས་བསོད་ནམས་བསགས་ཅེས་སི་ཕི་ཡ་ནམ་སྟེ་ནོག་མ་ནེ་ཁོང་ངི་ཅང་དགོས་དོན་མེད་ཀྱག་ལེ། ཁོང་ངི་ཕི་ཡ་ཉི་ལམ་མི་ནང་ཁོ་ཕུལ་ཁན་ནི་པེ་ནེ་ཙོགས་ཤིག་ནོག་ལེ། ཧ་གོ། ཏེ་ངེས་ཤེས་པོ་དགོས་ས་ནོག་ལེ། You need to have that conviction. ངའི་རྩ་བའི་བླ་མ་ཁྱེར་ཏེ་ན་སངས་རྒྱས་ཨིན། རྒྱལ་བ་ཡིད་བཞིན་ནོར་བུ་སངས་རྒྱས་ཨིན་ནོག། དགེ་སློང་འབྲུག་པ་རིན་པོ་ཆེ་སངས་རྒྱས་ཨིན་ནོག། ཏེ་ནེ་ང་ཏང་འབྲི་གུང་སྐྱབས་མགོན་རིན་པོ་ཆེ་སངས་རྒྱས་ཨིན་ནོག། ས་སྐྱ་གོང་མ་རིན་པོ་ཆེ་སངས་རྒྱས་ཨིན་ནོག། ཁོང་ངི་ཅང་དགོས་དོན་མེད་ཀྱག། ཨིན་ན་ང་རང་རང་སྡིག་པ་དག་ཅེས་སི་ཕི་ཡ་ངས་ཕུལ་ཏེ་ཆུ་ཕུད་ཕུལ་ཟ་ནེ་ཡང་། དེ་རིང་ཚག་པ་ཆུ་ཕུད་ཕུལ་ཏེ་ཉེ་རང་གུན་ནི་སངས་རྒྱས་ཤིག་གི་ལོ་ཨ་ཁྱེད་རང་གུན་ན་ནོཊ་དིས་དོ། I don't like tap water. I like Aquafina. ཧ་ལེ། དེ་རིང་ང་ལ་ཆུ་སྐོལ་ཅིག་གཏོང་། མོ་སམ་གྲང་མོ་རག་ཟེར་ཏེ་དེ་རིང་ཚག་པ་ཉེ་རང་གུན་ནི་ཆུ་ཕུད་ཕུལ་ཏེ་སིང་ནེ་ཟུག་ཤིག་ནོཊ་ཅིག་ཐོང་ཨ་ལེ། སངས་རྒྱས་སི་མོལ་དོ་མོལ་ལ་མ་ནོག་པ་ལེ། ཁོང་ངི་ཅང་དགོས་དོན་མེད་ཀྱག་ལེ། ཡིན་ང་ཏང་རང་ཚོགས་བསོད་ནམས་བསགས་ཅེས་སི་ཕི་ཡ་མཆོད་པ་ཞིག་ཕུལ་ཏེ་ནོག་པ་ལེ། ད་ཆུ་ཕུད་དི་སྐོར་ལ་ཉུང་ཅིག་ཞུ་ནི་ཡ། ཆུ་ཕུད་པོ་ཁྱེར་ཏེ་ན། བདེན་པ་ཅོ་ན་ཆུ་ཕུད་པོ་ཁྱེར་ཏེ་ན་ང་ཏང་ཏེ་ནེ་སྔན་མའི་རྒྱ་གར་རི་ཊྲེ་ཌི་ཤན་རྙིང་པ་ཞིག། རྒྱ་གར་རི་ལུགས་སྲོལ་རྙིང་པ་ཞིག་ང་ཏང་ཀོན་ཊི་ནིའུ་ཅོས་ཏེ་ནོག་ལེ། ཏེ་བོ་མཆོད་ཡོན་བརྒྱད་ཟེར་ནོག་ལེ། མཆོད་ཡོན་བརྒྱད། ཧ་གོ། ཨིང་ལིཤ་ཊྲན་སི་ལེ་ཤན་ལྟར་ཤིང་སེ་ཁ་དྲང་ཉན་ཆེ་མི་རག། མཆོད་ཡོན་བརྒྱད་ཟེར་ནོག། ཟ་ཅེས་འཐུང་ཅེས་སི་ཨི་ཟུག་ཡུས་ཅོ་ཅེས་སི་ཡོང་ཅི་མ་ན། ཅ་ལག་བརྒྱད། ད་དཔེ་བཞག་ན་ཆུ་ཕུད་ཕུལ་ཟ་ནེ་ང་ཏང་བདུན་ཕུལ་ལ་མི་ར། བདུན་ཚར་ཆུ་ཕུད་བདུན་ཕུལ་ལ་མི་ར་ལེ། ཏེ་ནེ་གོ་མ་ཁྱེར་ཏེ་ན་ང་ཏང་ཨརྒམ་ཨིན་ནོག་ལེ། ཨརྒམ། ད་ངས་མ་ནེ་བ་ནེ་ཡོང་ཁན་ངའི་ཆོས་དགོན་པ་སོ་མ་ཨིན་འགྲོ་གང་བོ་གུན་ན་ཨིན་འགྲོ་མ་ནེ་བཏང་ཟ་ནེ་ངས་མང་པོ་བཤད་དིན་འདུག། ཉེ་རང་གུན་ན་པ་ཏ་ཡོད་ཀྱག་ཡ། ཀ་ནེ་ཤེས་ཁན་མང་པོ་ཡོད་ཀྱག། མ་ཤེས་ཁན་ཡང་ཡོད་འགྲོ། སློབ་ཕྲུག་མང་པོ་ཡོད་འགྲོ། ཁོང་གུན་ན་པ་ཏ་མེད་ཀྱག། ཨི་བླ་མ་གུན་ནི་ཅི་ཅོས་ཟེར་ནོག། ཨོཾ་མ་བན་ཛོ་གུན་ན་ཨརྒམ་བ་དང་ཉི་མ་ཚེ་རི་ཟུ་རི་ཅོ་ཨིན་འདུག་དང་ཉི་མ་ཚེ་རི་ཟུ་རི་ཅོ་ཨིན་འདུག། ཉི་མ་ཚེ་རི་ཟུ་རི་ཟུ་རི་ཅོ་ཨིན་འདུག། ཅི་མ་ནག་པ་ཅི་ན་ཅོས་ཏེ་ནོག་པ། ཏེ་སང་ད་སང་ད་ཉེ་ཀིར་མོ་ཧྲང་བཏང་ན་རྒྱལ། ཏེ་སང་ནེ་སྒོམ་རྒྱབ་ན་རྒྱལ། པ་ཏ་མ་ཆ་ནོག་པ་ལེ། ཨི་སྐུ་རིམ་པོ་ཅི་ཕི་ཅོས་ཏེ་ནོག། ཨི་མཆོད་པ་བོ་ཅི་ཕི་ཕུལ་ཏེ་ནོག། ཨི་ཕྱག་རྒྱ་བོ་ཅི་ཕི་ཅོས་ཏེ་ནོག། ཨི་སྤོས་པོ་ཅི་ཕི་སྤར་ཏེ་ནོག། ཨི་སྦུབ་ཆལ་པོ་ཅི་ཕི་ལྡུང་ཏེ་ནོག། You don't understand. མང་པོ་ཞིག་ཧ་གོ་མི་རུག་པ་ལེ། ཧ་མ་གོ་ན་ཡ་ལེ། ཨི་སྟར་ག་བོ་བཙུམ་སྟེ་འདུག་ན་ཁོ་མ་ཀམ་སེ་ཀམ་སྡིག་པ་བསགས་ཅེས་མ་ནོག་པ། ཉེར་བདུན་དང་སེ་མ་ནེ་དགོངས་པ་སལ་ལེ། ཁ་ཤས་ཀྱིས་མི་འདྲ་མི་འདྲ་ཟེར་འདུག་པ་ལེ། ཧ་གོ་གོས་ས་ནོག་པ། You need to know first. ཏེ་ནེ་ཀྲི་ཊི་སའིཛ་ཅོས་སང་ཧ་མ་གོ་བ། ཏེ་ནེ་མ་ནེ་ཀ་ནེ་ཀ་ར་འགྲུལ་ཏེ་ཨི་ཟུག་རིག་ང་ཏང་སྐྱོན་ཕིང་འདུག་ན་that's ཏེ་བོ་བུང་བུའི་སྤེ་ར་ནོག་ལེ། བུང་བུའི་སྤེ་ར། ཧ་གོ། ཉེ་ཞ་ཡིན་པ། ཆུ་ང་ཏང་ད་ཆུ་ཕུད་བདུན་ཕུལ་ལ་མི་ར་གོ་མེ་ཏེ་ཨརྒམ་ཨིན་ནོག་ལེ། ཨརྒམ་ཟེར་ར་ཅིག་ན་འཐུང་ཅེས་སི་ཆུ། རྒྱ་གར་ཊྲེ་ཌི་ཤན་ཅིག་ཨིན་ནོག་ལེ། ཨརྒམ་སཾ་སྐྲྀཏ་ནང་ཁོ་ཨརྒམ་ཟེར་ན་ཆུ་ཡོན། འཐུང་ཅེས་སི་ཆུ་ཕུལ་ཏེ་ནོག། ཧ་གོ། ད་རྒྱ་གར་ཊྲེ་ཌི་ཤན་རྙིང་པ་ཞིག་རྒྱབ་པ། འོ། ཏེ་ནེ་ཟེར་འདུག་པ་ན་ངོ་མ་ང་བཤད་གྲྭ་ཡོད་ཟ་ནེ་ཏེ་ཟ་ནེ་རྫོང་གསར་མཁྱེན་བརྩེ་རིན་པོ་ཆེ་ཟུག་བཀའ་སློབ་མཇལ་བ་ཏེ་ན་མོལ་འདུག་པ་ཡ་ལེ། རྫོང་གསར་མཁྱེན་བརྩེ་རིན་པོ་ཆེ་མ་ལྡེ་མོ་ཉམ་པོ་ཤ་ད་ཟ་འདུག། རྒྱ་གར་ཊྲེ་ཌི་ཤན་ཨེན་ཤེན་ཊྲེ་ཌི་ཤན་ཅིག་ཨིན་ནོག། ཨིན་ཌི་ཡན་ཊྲེ་ཌི་ཤན། ཏེ་བོ་ང་ཏང་ད་རུང་ཉམས་མ་བཅུག་པ་ཡུས་ཅོས་ཏེ་ནོག་པ་ལེ། ད་དག་ས་རྒྱ་གར་ཙམ་ཚད་པ་འདུག་ལེ། ཉེ་རང་ངོ་ནེ་ཙམ་ཞིག་ཚད་པ་མེད་འགྲོ། དག་ས་ཚད་པ་ཡོད་ནའང་པང་ཁ་ཡོད་དེ་ནོག། ཤ་ཝར་ཡོད་དེ་ནོག་ལེ། ཏེ་ནེ་གོས་ལག་སྲ་མོ་ལྡེ་མོ་ལྡེ་མོ་ཡོད་དེ་ནོག། ཁ་ཤས་ནི་ཀུ་ལར་ཡོད་དེ་ནོག། ཏེ་སང་སོ་ཏེ་ཆ་གོ་ན་ནི་ཨེ་སི་ཡོད་དེ་ནོག། ཧ་ལེ་ཕི་རིཇ་ཡོད་དེ་ནོག། ཕི་རིཇ་ནང་ཁོ་ག་ཆུ་གྲང་མོ་བླུག་གེན་ན་ནོག། ཏེ་ནེ་ང་ཏང་ཐབས་མི་འདྲ་ཡོད་དེ་ནོག་མ་ན། ད་སྔན་མ་རྒྱ་གར་རི་དུས་ལ་ཅི་ཡོད་ཀྱག་ལེ། ཅང་མེད་ཀྱག་ལེ། མི་ཚང་མ་ཏེ་ནེ་ཇོ་པᱲི་ནང་ཁོ་འདུག་ག་ནོག། མི་མ་སིམ་པལ་ལག་མོ་རྒྱལ་ལ། ཏེ་ནེ་ཏེ་དུས་པེ་ཀ་ང་ཏང་ཁང་པ་གལ་ཏེ་མི་ཞིག་ཡོང་ང་ན། ཏེ་ནེ་གོ་མ་འཐུང་ཅེས་སི་ཆུ་བཏང་ནོག་པ་ལེ། ད་ཚད་པེ་ཏེ་ན་འགྲུལ་ཏེ་འགྲུལ་ཏེ་གན་ཊ་མང་པོ་འགྲུལ་ཏེ་ལེབ་བ་ནོག་པ། ག་རི་ནི་མེད་ཀྱག། རྐང་རྗེས་ལ་འགྲུལ་དགོས། ཡང་ན་ཤིང་གི་ཅ་པལ་ཙོགས་རེ་ཁུར་ཏེ་ར་བར་རང་མེད་ཀྱག། ཤིང་གི་ཅ་པལ་ཙོགས་རེ་ཁུར་ཏེ་ཏེ་ས་དུག་གི་ནི་ཅ་པལ་ཐུག་མོ་རེ་ཡོད་མི་ར། ཏེ་ཙོགས་རེ་གོན་ཏེ་འགྲུལ་དགོས། ཁང་པ་ཅབ་ལེབ་བ་ཅེ་ན་མགྲོན་པོ་ཞིག་ལེབ་བ་ཅེ་ན་གོ་མ་འཐུང་ཅེས་སི་ཆུ་བཏང་ཀྱག་ཧ་ལེ། ཏེ་བོ་ཨརྒམ་ཟེར་ནོག་པ་ལེ། Ancient Indian tradition. ཧ་གོ། ཆུ་ཕུད་བདུན་ཕུལ་ལ་མི་ར་གོ་མེ་ཏེ་བོ་ཨརྒམ་འཐུང་ཅེས་སི་ཆུ་ཧེ། དག་ས་ང་ཞ་དགོན་པ་འདུག་ཙང་ཏེ་ནེ་ཆོས་ཆོས་ཟེར་ང་ཞ་ཕྱག་རྒྱ་ཅོ་མི་ར་ཨརྒམ་མ་ཧོང་ཏེ་ནེ་ང་ཏང་འཐུང་ཅེས་སི་ཆུ་ཕུལ་ཏེ་ནོག་ལེ། ཧ་གོ། ཆོ་ན་ཆོས་ཏེ་མ་ནོག་ཧེ། You need to know the reason. ཨི་ཆོ་ག་སྐུ་རིམ་བཏང་ཟ་ནེ་ཆོས་ཆོས་ཟ་ནེ་རི་ཟན་གུན་ཧ་གོ་གོས་ས་ནོག། ཡ་ཇུ་གོ་མེ་ཏེ་ཨརྒམ་འཐུང་ཅེས་སི་ཆུ། ཆུ་གཅིག་ཕུལ། ཧ་གོ། གཉིས་པ་ཁྱེར་ཏེ་ན་པ་དམ། ད་ཕྱག་རྒྱ་ཙིག་ཙིག་ཁྱད་པར་རང་ཅན་ང་ཞེ་ཧེ་མིས་དགོན་པའི་ལ་དྭགས་པའི་ཏེ་ནེ་འབྲུག་པ་བཀའ་བརྒྱུད་དེ་རྗེས་འཇུག་ཚང་མ་ཏེ་ནེ་ཏེ་མ་དགོན་པོ་ཧེ་མིས་དགོན་པ་ཨིན་ནོག། བླ་མ་སྟག་ཚང་དགོན་པ། ཏེ་ནེ་ཧེ་མིས་དགོན་པའི་དགེ་འདུན་གུན་ཀ་ཟུག་ཟེར་ན་ཏེ་ན་ཙོགས་ས་ཅེས་ཙིག་ཙིག་ཁྱད་པར་རང་ཅན། ཏེ་ནེ་པ་དམ་ཟེར་ར་ཅེ་ནེ་ཟུག་ཙོགས་ཟ་ད་ནོག་ལེ། རྐང་པ་འཁྲུ་ཅེས་སི་ཆུ་སོང་ཨ། ཏེ་ནེ་འོ་ད་བེ་ལེ་པ་ནི་པི་ལོ་ཟེར་པ་སང་ཆུ་འཐུང་ཀྱག་ཧ་ལེ། ཏེ་ནེ་ལག་པ་གདོང་འཁྲུ་ཅེས་རྒྱ་གར་པ་གུན་ནི་འཁྲུ་མི་ར། ལག་པ་འཁྲུ་ནོག། རྐང་པ་གུན་འཁྲུ་ནོག། པུ་ར་ཐལ་བ་གུན་སོ་ཀྱག། གདོང་གུན་འཁྲུས་པ་ལེ། པ་དམ་ཟེར་ནོག། རྐང་པ་ལག་པ་འཁྲུ་ཅེས་སི་ཆུ་སོང་ཨ། ཏེ་ནེ་དག་ས་བདུན་ཚར་ཕུལ་ཟ་ནེ་དགོན་པ་གུན་ནི་ཁ་ཤས་ཀ་ཏེ་གོ་མ་ཆུ་གཉིས་ཙོགས་ཤིག་མེན་ཏོག་ཙོགས་རིག་སྤོས་ཙོགས་རིག་ཕུལ་ལ་མི་ར། མཆོད་མེ་ཙོགས་རིག་ཕུལ་ལ་མི་ར། ཏེ་ན་ནོག་ལེ། ཡ་ཇི་ཨརྒམ་པ་དམ། ཏེ་ནེ་པུཤྤ། པུཤྤ་ཟེར་ར་ཅེ་ནེ་མེན་ཏོག་ཟེར་ར་ནོག་ལེ། ཧ་གོ། པུཤྤ། པུཤྤ་ཟེར་ར་ཅེ་ནེ་ཏེ་ཁྱིམ་མཚེས་སི་ཅི་ལོ། པུཤྤ་ཨན་ཊི་ཟེར་ཏེ་མ་ནོག་ཡ། ཧ་ལེ་པུཤྤ་དི་དི་ཟེར་ཏེ་མ་ནོག་ཧེ། པུཤྤ་ཟེར་ར་ཅེ་ནེ་མེན་ཏོག་ཟེར་ཏེ་ནོག་ལེ། ཏེ་ནེ་མེན་ཏོག་པོ་ཟུག་ཕྱག་རྒྱ་ཟུག་ཅོ་ནོག། ཨི་མེན་ཏོག་རྐང་ཙོགས་པོ་ཨི་ཁ་ཐོག་པོ་མེན་ཏོག་ཙོགས་ཏོ། འོ་པུཤྤ་ཟེར་ར་ནོག། ཏེ་ནེ་མེན་ཏོག་ཕུལ་ལ་ཀྱག་ལེ། ཅོག་ཙེ་ཀ་མེན་ཏོག་བོར་ར་ཀྱག། མཇིང་པ་མེན་ཏོག་སྐོར་ན་ཀྱག་མ་ན། ཏེ་ནེ་མེན་ཏོག་རྒྱ་གར་པ་གུན་མ་ནེ་སྔན་མ་མེན་ཏོག་དཀྲོག་ཤེས་སོགས་རྩ་ཆེན་མོ་ཐེ་ནོག་པ། དྲི་མ་ཞིམ་པོ་མཐོང་ཅེས་སལ་བདེ་མོ། ཡ་ཏེ་ནེ་དག་ས་ང་ཏང་བདུན་ཚར་ཕུལ་ཟེར་ན་གལ་ཏེ་ཉེ་རང་གུན་ནེ་ཕུལ་ཉན་ན་ནི་ཕུལ་མ་ཉན་ན་ཆུ་ལག་མོ་བདུན་ཕུལ་ཡ། ཕུལ་ཉན་ན་གོ་མའི་ཀ་ཆུ་གཉིས། གསུམ་པའི་ཀ་ཏེ་ནེ་ཨརྒྷཾ་པཱདྱཾ་པུཤྤ། གསུམ་པའི་ཀ་ཏེ་ནེ་མེན་ཏོག་ཞིག་ཕུལ་ལ་ཟེར་ཏེ། ཨི་ཟུག་བདུན་ཚར་ཞིག་གི་ནང་ཁུག་ག་ཨི་ཟུག་ཅི་ཏེ་ཅིག་ཁོ་རང་ཏེ་ཅིག་གི་ནང་ཁུག་ག་འབྲས་བཀང་སེ་ཡང་ན་ནས་བཀང་སེ་ཏེ་ཁ་ཐོག་མེན་ཏོག་ཅིག་བོར། ཉན་ན་ནི་ཏེ་ནེ་མེན་ཏོག་ཕྲེཤ་བོར་ཞག་དུན་ཅན་ཅོས་དགེ་བ་མང་ཡོད་ཀྱག། མ་ཉན་ན་མ་ཡང་ཆོས་རྣམས་ཀུན་གྱི་རྐྱེན་ཡིན་ཏེ། འདུན་པའི་རྩེ་ལས་རབ་བཏོན་ནས། ཟེར་ར་ཅེ་ན་སེམས་མེད་ཀ་མ་ཕ་རག་ཆ་ནོག་རེ། དད་པ་ཡིན་ནོག་པ་ཅང་ཁྱད་པར་མེད་ཀྱག། ཡ་ཇུ་མཆོད་ཡོན་ཞབས་བསིལ་མེ་ཏོག་གསུམ་སོང་། ད་བཞི་པ་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས། ཏེ་ནེ་དུ་པེ་ཟེར་ར་ནོག། དུ་པེ་ཟེར་ར་ཅེ་ན་སྤོས། ད་སྤོས་གཉིས་ཙོགས་དོ་ལེ་ནི་སྤོས་གཅིག་སྤོས་གཉིས་སྤོས་པར་ཁན་ཙོགས་སེ་ནོག་ལེ། སྤོས་སི་མཆོད་པ་པོ་ཏེ་ནོག་ཧ་གོ། དགོན་པ་གུན་ན་ཕྱག་རྒྱ་ཅོ་མི་རུང་དུ་པེ་ཨོཾ་མ་མེ་ཙོ་ལ་ཡ་ཨོཾ་མ་མེ་ཙོ་ཏེ་ཟ་ནེ་སྤོས་ཕུལ་ཏེ་ནོག་ལེ། ཏེ་ནེ་གལ་ཏེ་ཉེ་རང་གུན་ནེ་བདུན་ཚར་པོ་ཨི་ཟུག་ཆུ་ཕུད་ཕུལ་ཏེ་བདེ་མོ་ཅོས་སེ་ཕུལ་ཡིན་བསམ་ན་གོ་མའི་ཀ་ཆུ་གཉིས། གསུམ་པའི་ཀ་མེན་ཏོག། བཞི་པའི་ཀ་ཨི་ཟུག་ཅི་ལོ་སྤོས། ལེཕ་ཊུ་རའིཊ་ཟེར་ཏེ་ནི་ད་ཡུ་བི་ཌིའོ་ས་ཟེར་ན་ཀ་ཟུག་ཤིག་མཐོང་ཅི་ཤེས། ཡོན་མ་ནེ་ཡས་པ་ཡོང་བ་ཧ་གོ། ཡོན་མ་ནེ་སི་ཊཱཊ་ཅོ་གོས་ས་ནོག། ལེཕ་ནེ་ཡོང་བ་གོ་མ་ཆུ་གཉིས། ཏེ་ནེ་མེན་ཏོག་གཅིག། ཏེ་ནེ་སྤོས་གཅིག། སྤོས་པ་ཡང་ཏེ་ཟུག་པའི་ནང་ཁུག་ག་བདུན་ཚར་གཅིག་གི་ནང་ཁུག་ག་ཅི་ཏེ་ཅན་ནས་བཀང་སེ་ཡང་ན་འབྲས་བཀང་སེ་ཏེ་ནེ་ཏེ་ཀ་སྤོས་གཉིས་བཙུགས་ག་ཟེར་ཏེ་ཡ། ཞག་དུམ་སྤོས་པོ་རེ། ཡ་ཇུ་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་མཆོད་མེ་ཟེར་ར་ནོག་ལེ། ཧ་གོ། ད་ཀོ་མེན་གུན་ཟུག་དྲི་བ་དྲིས་མ་བཞུགས་ཡ། ཀོ་མེན་དྲིས་ན་དྲི་བ་མ་དྲིས། དེ་རིང་ངི་ནང་སོ་ཆོས་ཚེག་པའི་ཤ་ཏེ་ནེ་ལེ། ཏེ་ནེ་ཨི་ཟུག་ཅི་ལོ། མར་མེ་ལེ། མར་མེ་ཟེར་ན་མཆོད་མེ་ཟེར་ར་ནོག་ལེ། ད་ཕྱག་རྒྱ་ཨི་ཟུག་ནོག། ཏེ་ནེ་མཆོད་མེ་ཙོགས་དོ་མི་རུག། ཡུ་མཆོད་མེ་ཟུག་པོ་ཟུག་པོ་ཙོགས་པོ་ཡུ་མཆོད་མེ་མེ་ཙོགས་དོ་ལེ། ཨ་ལོ་ཀེ་ཟེར་ནོག་སཾ་སྐྲྀ་ཏའི་ནང་ཁུག་ག། ཏེ་ནེ་ཨ་ལོ་ཀེ་ཨ་ཧཱུྃ་སེ་གོལ་བཏབ་པ་ཅེ་ན་ཕུལ་ཏེ་ནོག་ལེ། ཧ་གོ། ཏེ་ནེ་ཉེ་རང་གུན་ནེ་བདུན་ཚར་རེ་ནང་ཁུག་ག་གོ་མ་ཆུ་གཉིས། མེན་ཏོག། སྤོས། ཏེ་ནེ་ཡང་བདུན་ཚར་གཅིག་གི་ནང་ཁུག་ག་ཨི་ཟུག་ཤིག་ནས་ཤིག་བཀང་སྟེ་ཏེ་ཀ་ཏོ་མཆོད་མེ་ཆུན་ཅིག་བོར་ན་འགྲིག་ག་ནོག་ཡ། ད་ཡང་རྒྱ་གར་འདུག་ཁན་ཙ་ད་རྒྱ་གར་འདུག་ན་གོ་ཅི་ལེ་གོ་ཡི་ཀ་ལ་དྭགས་སི་མཆོད་མེ་ཞིག་ཆུན་ཅིག་ཁུར་ཏེ། སོ་རི་མཆོད་མེ་ཆུན་ཅིག་ཉོས་སེ་ཁུར་ཏེ་ཁྱེར་པ་གོ་ཅི་ལེ། བདུན་ཨི་ཟུག་ཅི་ཏེ་ཅན་ཁོ་རང་གདུང་རེ་ཆུ་ཅེ་ལ་མོ་ནོག། ཏེ་མཆོད་མེ་ནང་ཁུག་བཏང་ཅེས་ཏེ་གཞུང་པ་ཏེ་རས་པ་ལ་ཅིག་ཅོ་མི་ར་མ་ལ་མོ་ནོག་ལེ། ཅོ་མ་ལ་མེ་ནོག་མ་ནེ། ཁོ་ཁའི་བཀབ་གོ་ཤེས་ནོག། ལག་པ་ཅིག་འཁྲུ་གོ་ཤེས་ནོག། ཧ་གོ། ལག་པ་ལག་མོ་ཅིག་འཁྲུ་གོ་ཤེས་ནོག། འཁྲུ་པ་ཚ་པའི་ཁྱོངས་སེ་ཏེ་ནེ་མཆོད་མེ་ཅོ་ཅ་ན་ཞག་དུམ་ཅོས་སེ་བོར་བཏངས་པ་ལེ། ཧ་གོ། ཌལ་ཌ་ཙོགས་རེ་ཅི་བླུགས་ན་མར་བར་ཅི་བླུགས་ན་ཅོས་སེ་བོར་བཏངས་པ་བས་ཕུལ་ཆོག་ཆོག་མ་དགེ་བ་ཆེན་མོ་ཀྱག་ལེ་མཆོད་མེ་ཕུལ་ཅེས་སེ། ཏེ་ནེ་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་སོང་ཨ། མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་ལྔ་སོང་ཨ། ད་དྲུག་པ་མར་མེ། ཏེ་ནེ་དྲི་ཆབ། དྲི་ཆབ་ཟེར་ར་ཅེ་ན་ཏེ་ནེ་གན་དྷེ། ཕྱག་རྒྱ་ཨི་ཟུག་ཟེར་དང་གན་དྷེ། གན་དྷེ། གན་དྷེ་ཟེར་ར་ཅེ་ན་པར་ཕིའུམ་ཝ་ཊར། ཟུག་པར་ཕིའུམ་ཙོགས་ལེ་ཏེའུ་ཕུལ་ཏེ་ནོག་ཡ། ད་རྒྱ་གར་རི་ང་མ་ཡང་ཕུལ་ལེ་རྒྱག་པ་ཅིག་ཤེས་ང་ད་པ་ཏ་མེད་དེ་ཆུ་ནང་ཁུག་གུར་གུམ་ཅིག་བཏུང་ལུགས་ཏེ་ཨ་ལེ། པར་ཕིའུམ་ད་ང་ཏང་བཏང་ནོག་པ་མ་ན། ད་དག་ས་ཨིན་སི་ཊ་གྲམ་མི་ཀ་ལའིབ་བཏང་ཙ་ན་པར་ཕིའུམ་བཏང་སེ་ཅིག་ཁོང་ཉེ་རང་བ་ལ་དྲི་མ་ལ་སྣུམ་ཉན་ན་མ་ནོག། ཨིན་ནའང་ད་ཅིག་བཏང་ནོག་པ་ལེ། ང་རང་བར་བར་ཚུད་ཚུད་བཏང་སྟེ་ལེ། སོང་། དྲི་མ་ཞིམ་པོ་ཙོགས་རེ་ཡོད་ན་ཨོ་ཧོ་ཡུ་དྲི་མ་ཞིམ་པོ་རག་བདེ་མོ་རག་ཟེར་ཏེ་མི་གུན་ནང་ཅིག་ང་རང་མི་མང་པོ་ཐུག་པ་ཆ་ནོག། ཕྱག་དབང་བཏང་ནོག་ཧ་ལེ། ཏེ་ནེ་སྐད་ཐ་མ་ནོག། ཏེ་ཟེར་ནེ་ཅིག་ཁོ་རང་དྲི་མ་ཚུད་པའི་ཡོད་ན་ཁོ་བདེ་མོ་ཚོར་ཅི་མ་ནོག་པ་ལེ། དྲི་མ་ཞིམ་པོ་གི་ན་ཨ་མི་གུན་ནང་ཨོ་ཧོ་ཡུ་དྲི་མ་པར་ཕིའུམ་དྲི་མ་ཞིམ་པོ་རག་ཟེར་ཟེར་ལེ། ཡ་ཇུ། ཏེ་ནེ་ཡུ་གན་དྷེ་ནོག་ལེ་པར་ཕིའུམ། ཧ་གོ། ཏེ་ནེ་ཉེ་རང་ངོ་ནེ་གལ་ཏེ་ཆུ་ཕུད་ཕུལ་ལ་ན་མཆོད་མེ་སྟེང་པོ་ནེ་མཆོད་མེ་སྟེང་པོ་ནེ་ཆུ་ཞིག་བོར་ར་ཟེར་ཏེ་ཡ། ཏེ་ནེ་ཁོ་གུར་གུམ་སྙིང་རྗེ་ལོ་ཟེར། གུར་གུམ། གུར་གུམ་ཟེར་ན་ཀེ་སར། ཙེ་ཀུས་པོང་ཅན་ཨི་ཙམ་ཞིག་ག་བན་ཅིག་ཅོ་ནོག་ཡ། ལེ་ནེ་ཡང་ཁེ་མོ་ཡོང་འདུག་པ་ལེ། ཀ་ཤི་མི་རི་ཀེ་སར་རྒྱ་ལོང་ཅན། ཀོ་ལི་ཊི་རྒྱ་ལ་གྲུབ་པ་ཁྱོང་ཡ། ཏེ་ནེ་ཉུན་ཅིག་ལོན་འདི་ཡ་ནོག་ཧེ། ཏེ་ལུག། འོ་ཡ་ཏེ་ནེ་མཇུག་པའི་ཀ་ཏེ་སྟེང་ནེ་ཞལ་ཟས། ཞལ་ཟས་ཟེར་ར་ཅེ་ན་ཨི་ཟུག་ཁར་ཇི་ལེ། ཁར་ཇི་ཞལ་ཟས་ཟེར་ན་ཁར་ཇི་ཟེར་ནོག། ནི་བི་དེ་ཁར་ཇི། ཏེ་ནེ་ལག་པ་ང་ཏང་པི་ལེཊ་ནང་ཁོ་ཁར་ཇི་ཕུལ་ཁན་ཙོགས་ལ་ཕུལ་ཏེ་ནོག་ལེ། ནི་བི་དེ་ཧོང་ཟེར་མི་ག། ཏེ་ནེ་ང་ཏང་ཨི་ཆུ་ཕུད་ཕུལ་ཟ་ནེ་ཏེ་ཀ་གཏོར་མ་ཞིག་ཡོང་ཅེན་ཡང་ཕྲུ་གུ་གུན་ནི་དག་ས་ཏེ་ཅི་ཏེ་ཅིན་ཕྲུ་གུ་ཆུན་གུན་ནི་ཏེ་འོ་མ་འཐུང་ཅེས་ཤེས་མི་ར་ཏེ་ཟུག་ཞིག་བོ་ཊལ་ཙོགས་ཏེ་ཙོགས་ཤིག་ཡོང་ཅེན་ནི་གཏོར་མ་ཞལ་ཟས་ཟེར་ནོག་ལེ་ཏེ་བ། ད་ཏེ་ཙོགས་ཉེ་རང་ངོ་ན་གཏོར་མ་ཅོ་ཉན་ན་མ་ནོག་ཅོ་ཤེས་ན་ཁོ་ཅོ་མི་ཅོ་ཤེས་ཅང་མེད་ཀྱག་ལེ། ན་ནིང་ལོ་ཨོ་རི་ས་ན་སྐོར་ར་ཆ་ཟ་ནེ་ད་ཅིན་དཀོན་མཆོག་ཁནྡ་གི་རི་རཏྣ་གི་རི་ཨུ་དയ་གི་རི་ཡིད་དུ་མི་རག། ནས་ཅིག་ག་ཏེ་ནེ་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་སྟེའུ་མོལ་ལ་རག། མི་གུན་ལ་ཀ་ཅོ་ཆོག་པ་ཡོད་ཅོ་མི་ཆོག་ཅེས་ཅང་མེད་ཀྱག་མོལ་ལ་རག། ཅོ་ཆོག་ག་ནོག་མོལ་ལ་རག་ཡ། འོ་ཅོ་དགོས་ས་ནོག། དང་དེ་རིང་དུས་ལ་ཅོ་དགོས་ས་ནོག། ཅོ་ཆོག་ག་ནོག། ཅོ་དགོས་ས་ནོག་མོལ་ལ་རག་ལེ། དང་ཨོཕ་ཀོར་སི་ཡང་ཆོས་ཁ་ཤས་ཁ་ཤས་ཡོད་ཀྱག་ཀ་ཕི་ཡ་ཉེ་རང་ངོ་ནེ་ཡང་སྔོན་འགྲོ་སྔོན་འགྲོ་བཏང་ས་མ་ནེ་ཏེ་ཆོས་པོ་པད་ལ་བཏང་ཆོག་མ་ཏེ་མ་ནེ་ཀ་གུན་ཆོས་ཅོ་ཆོག་པ་ཡོད། ཅོས་མོལ་ཏེ་ནོག་ལེ། ཧ་གོ། ཡ་དེ་ནས་གཏོར་མའང་ཅོ་ཉན་ན་ཁོ་ཅང་མི་ཁྱེར་ལེ། ད་ཅོ་མ་ཉན་ན་དེ་ནས་དེ་ཀ་ཀུ་ཤུ་ཞིག་པོ་ན་འགྲིག་ག་ནོག། ཀེ་ལ་ཞིག་པོ་ན་འགྲིག་ག་ནོག། ཨམ་ཞིག་པོ་ན་ཟ་ཆེ་སེ་ང་ཏང་བིས་ཀུ་ཙོགས་རིག་པོ་ན་འགྲིག་ག་ནོག་ཡ། ཧ་གོ། ཟུག་ཆུ་ཐུང་ཞིག་ཡིན་ན་བདུན་ཚར་གཅིག་གི་ནང་ཁུ་ག་དེ་ནས་འབྲས་ཙོགས་ཤིག་བཀང་སེ་ནས་ཙོགས་ཤིག་བཀང་སྟེ་དེ་ཀ་ད་ཀུ་ཤུ་གཅིག་པོ་ན་འགྲིག་ག་ནོག་ཡ། དེ་ནས་ཞག་དུང་དེ་ཀུ་ཤུ་ཡང་ཁང་པའི་ཁ་ཐོག་འཕང་བྱིས་པ་གུན་ནི་ཟ་ནོག། མཆོད་པ་ཕུལ་ཏེ་ནོག་ཧེ། དེ་ནས་མཇུག་པའི་ཁ་ད་བདུན་ཚར་པོ་ཁྱེར་ཏེ་ན་བདུན་མི་ར་བདུན། ཧ་ལ། ང་ཏང་དེ་ཆུ་ཕུད་ཕུལ་ཙ་ནི་བདུན་མི་ར། ད་མཇུག་པའི་ཁ་དེ་ནས་ཅི་ནོག་མཆོད་ཡོན་བརྒྱད་དེ་དེ་ནོག་སྟེ། ང་ཏང་ཕུལ་ཅེས་སི་མཆོད་པ་བརྒྱད་ཡོད་ཀྱག་སྟེ། ཨི་ཆུ་ཕུད་ཕུལ་ཙ་ནི་བདུན་མ་ནེ་ཕུལ་ལ་མ་ནེ་ཅི་ཟེར་ན་བརྒྱད་པའོ་ཁྱེར་ཏེ་ན་the last one བརྒྱད་པ་ཁྱེར་ཏེ་ན་མིའུ་ཟིག་ཡིན་ནོག་པ་ལེ། ཤབ་ད། ཤབ་ད་ཟེར་ན་ང་ཏང་ཚིག་མིའུ་ཟིག་ཨང་ཅི་མ་ན། དེ་ནི་དེ་ཟེར་ན་ཕྱག་རྒྱ་ཟུག་ཅོ་ནོག་ལེ། ཨོ་ཤབ་ད། ཤབ་ད་ཨ་ཧུང་ཟེར་དེ་ནི་ཅོ་རུམ་ཅོ་རུམ་ཅོ་རུམ་ཟེར་དེ་ནི་གྲྭ་བ་གུན་ནི་ང་ཅི་ཏང་མི་ར་དེ་རྒྱ་གླིང་པོ་ཆེ་དེ་ན་ད་རུ་ཧྲོག་ཆེ་དེ་ཚང་མ་ནོག་པ་མིའུ་ཟིག་ཕུལ་ཏེ་ནོག་པ་ལེ། It's an offering of music. སོང་པ་སང་མཇུག་པའི་ཀ music has no form. མིའུ་ཟིག་ག་ཕོརམ་མེད་པ་སང་ལེ། དེ་ནི་མཇུག་པ་སྟོང་པ་བོར་བཏང་སེ་ནོག་མ་ནེ། ཁ་ཤས་ཀྱི་ཡང་དེ་མཇུག་པའི་ཀ་ཨེ་ཅི་དེ་ཅན་ཡང་ཏིང་ཤག་ཟེར་ཏེ་ཡང་དེ་ཟུག་ཆུ་གཉིས་སོང་ཅན་དེ་ཟུག་སྦུབ་ཆལ་ཚོ་ཆུ་གཉིས་ཏིང་ཏིང་དེ་ཚོ་རིག་བོར་འདུག་ལེ། ཡང་ན་དུང་དཀར་ཆུ་རིག་ཡོང་ཅན་ཨི་ཙམ་ལེ་མོ་རིག་དེ་བོར་ན་འགྲིག་ན་ཅང་མེད་ཀྱག་ཧེ། ཧ་གོ་ད་ཨི་ཟུག་ཆུ་ཕུད་དེ་སྐོར་ལ། ད་ཡིན་ནོག་ཡ། ད་སྔན་མ་རྒྱ་གར་ལ། ཡུལ་ཚད་པ་ཡིན་ནོག། ཅ་ལག་གུན་པུ་ར་ཨ་ཝེ་ལེ་བལ་ཡོད་དེ་ནོག། ཕུལ་ཉན་དེ་ནོག། སོང་པ་སང་རྒྱ་གར་ལ་མ་ནེ་མི་འདྲ་མི་འདྲ་ཕུལ་ལ་ཀྱག་ལེ། མཆོད་ཡོན་བརྒྱད་རྒྱལ་སྲིད་སྣ་བདུན་མ་ནེ་ཁོ་རང་མཆོད་པ་མི་འདྲ་མི་འདྲ་ཟ་ཅེས་འཐུང་ཅེས་སོང་ཅེས་མ་ནེ་བཀྲ་ཤིས་རྟགས་བརྒྱད་དེ་མཆོད་པ་ན་མ་ནེ་མི་འདྲ་མི་འདྲ་ཕུལ་ལ་ཀྱག་ལེ། དེ་ནེ་སུ་ཡིན་ད་ཇོ་བོ་རྗེ་ཨ་ཏི་ཤ་ཡིན་ན་ཅིག་ཡིན། ཁོང་བོད་ལ་ཕེབས་ཟ་ནེ་དེ་ནེ་ཅི་མོལ་ཀྱག་ལོ། ཨོ་དེ་ནེ་བོད་ལ་དེ་ཟ་ནེ་མི་ང་ཏང་ད་ལ་དྭགས་པ་ཙོགས་ལ་ཧི་མ་ལ་ཡའི་ལྗོངས་སུ་འདུག་ག་ནེ་མི་ཡིན་ནོག་པ་ལ། དགུན་ལ་ཨ་ཝང་ཅི་ཕུལ་ཡིན་སོ་སོ་རང་ཟ་རྒྱུ་འཐུང་རྒྱུ་མེད་དེ་ནོག་པ་ལེ། མ་ན། སོ་སོ་རང་ཟ་རྒྱུ་དེ་ངས་དག་ས་ཕྲེང་ངེ་སྐོར་ལ་ངས་ཞུས་ནས་ཚིག་ཤིང་། སོ་སོ་རང་ང་ཟ་རྒྱུ་འཐུང་རྒྱུ་མེད་དེ་ནོག་ལེ། དེ་ནས་མི་གུན་ནི་ཟེར་ཀྱང་ང་ཞའང་མཆོད་པ་ཕུལ་ཉིན་རང་རྒྱ་གར་པ་ཙོགས་ལ་ཡིན་ནའང་ང་ཞ་དེ་ནས་མཆོད་པ་ཕུལ་ཅེས་སི་ཟུག་ཅ་ལག་གུན་མེད། མེན་ཏོག་ཀ་ནི་རྐྱེན། ཟ་རྒྱུ་འཐུང་རྒྱུ་ནི་ང་རང་མ་ནི་མེད། མཆོད་མེ་སྤར་ཅེས་སི་མ་རང་མེད་མ་ན། སོང་པ་སང་། དེ་ནས་ཅི་ཅོ་ཡིན་ཟེར་པ་སང་དེ་ནས་ཇོ་བོ་རྗེ་ཨ་ཏི་ཤ་ཡིན་ཏེ་གི་ཁོང་དེ་མོལ་ཀྱག་ལོ་ལེ། ཁྱོད་རང་གུན་ནི་ཧི་མ་ལ་ཡའི་ལྗོངས་སི་ན་ཆུ། ཚང་མའི་སང་ལག་མོ། ཁ་ཏང་གངས་རི་ནས་ཡོང་མཁན་ཕྲེཤ་ལེ་ཡིན་ནོག་པ་ལ། ན་ནིང་ལོ་ང་དེ་བོ་ཞིག་ག་ནུབ་ར་ཡིན་ན་དེ་བོ་ཞིག་ང་མ་ཎི་ཐང་ཆ་ཟ་ནས་ཆུ་ཁྱོངས་ཟེར་པ་ལེ། དེ་ནས་མི་གུན་ནས་དེ་བོ་ཏོལ་ལི་ཆུ་ཁྱོངས་འདུག། ཡ་རེ་ཡ་རེ་ཞིག་ལ་ནོག་པ། ཀིན་ལེ་ནང་ཨེ་ཀོ་ཕི་ན་ཁྱོངས་འདུག་པ་ལེ། དེ་ནས་དེ་མ་ཁྱོངས་ཟེར་པ་ཅི་ཟ་ནས་དེ་བོ་པླ་སི་ཊིག་ལེ། པླ་སི་ཊིག་གི་ནང་ཁུ་བོར་ཏེ་ནོག་པེ་ཅན་ཐོད་ཟེར་རུག་པ་ལེ། དེ་ཙམ་པྲེ་ཤར་ཡོད་དེ་ནོག། གན་ད་པླ་སི་ཊིག་པླ་སི་ཊིག་པེ་ཊྲོལ་ནས་ཆོ་མཁན་ཅིག་ཡིན་ནོག། དེ་ཆོ་དགོས་ས་མེད། ར་བར་རི་ཆོ་དགོས་ས་མེད། ང་ཉེ་རང་ངོ་ནས་ཁ་ཐོག་ནས་དེ་ནས་རི་གངས་རི་ནས་ཡོང་མཁན་ནས་དེ་ཆུ་ལག་མོ་གྲོག་པོའི་ཆུ་ལག་མོ་ཁ་ཐོག་ནས་ཁྱོང་མཁན་པོ་ཀའོ་ཉེ་རང་ངོ་ནས་འཐུང་བ་ཧ་ལས་མི་གུན་ནས་དེ་ན་ཁྱོངས་སོང་པ་མ་ནས་ཁོ་ལག་མོ་ནོག་པ་ལེ། དེ་ན་མོལ་ཀྱག་ལོ་ཡ། ཁྱོད་རང་ངོ་ནས་ཅང་བཟོ་དགོས་དོན་མི་རུ་ཆུ་མ་ལག་མོ་འདུག་ཅེས་ཟེར་ན་ཁྱོད་རང་ངོ་ནས་ཆུ་འབབ་ས་ཁོ་རི་ཀ་ཅབ་འདུག་སེ་འདུག། དེ་ནས་ཆུ་ཕུལ་ཟེར་ཀྱག་ལེ། དེ་ནས་ང་ཏང་ཡི་ཆུ་ཕུད་ཕུལ་ཅེས་སི་ཀ་སི་ཊམ་པོ་ཡོངས་ཀྱག་ཟེར་རུག་པ་ཡ། ད་ཉེ་རང་ངོ་ནས་གལ་ཏེ་ཕུལ་ཉན་ན། དེ་ནས་ཁོ་ཡང་ཆུ་ཕུད་ཆུ་གཅིག་པོ་མན་པ་དག་ས་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་དྲི་ཆབ་ཟེར་ཏེ་རང་དེ་ཚང་མ་ཕུལ་ན་ལྡེ་མོ་ལྡེ་མོ་ཀྱག་ལེ། དེ་མ་ཉན་ན་ནི་ཁོ་ཞག་ཏུ་ང་ཏང་ནང་པ་ཞིག་ཡིན་ན་ནི། ཨོ་དེ་ནས་མཆོད་པ་ཞིག་ཕུལ་དགོས་ས་ནོག། སྦྱིན་པ་ཞིག་བཏང་དགོས་ས་ནོག། ཚུལ་ཁྲིམས་ཤིག་ང་ཏང་སྲུང་དགོས་ས་ནོག། བཟོད་པ་ཞིག་སྒོམ་དགོས་ས་ནོག། ཡ་སྒོམ་ཞིག་བསམ་གཏན་ཞིག་སྒོམ་དགོས་ས་ནོག་ཧ་ལེ། སོང་པ་སང་ཉེ་རང་ཚང་མས་ཉན་ན་ནི་དེ་ནི་ཀ་ཀ་ཇམ་མུ་བཞུགས་སེ་ཡོད་འགྲོ། ཅན་ཌི་གར་བཞུགས་སེ་ཡོད་འགྲོ། ལྡི་ལི་བཞུགས་སེ་ཡོད་འགྲོ། ཀ་ལ་འདུག་སེ་ན་ཡ་ལེ། ཨ་བོ་ཆོག་པའི་ཀ་ཏག་ཏག་ལྡེ་མོ་ཞིག་ཅོས་ང་ཏང་སྐེད་པ་སང་ཚིག་ཐོ་ཙོགས་ཤིག་ཡ་ལེ། ཟུག་ཤིག་ཅི་དེ་ཅན་ཁོ་རང་ཨོ་མཆོད་བཤམས་ཙོགས་ཤིག་མཆོད་པ་བཤམས་ས་ཞིག་ཡ་ལེ། དེ་ནས་ཀ་དོག་པ་སངས་རྒྱས་སི་སྐུ་པར་ཡིན་འགྲོ། སོ་སོ་རང་རྩ་བའི་བླ་མའི་སྐུ་པར་ཡིན་འགྲོ་ཧ་ལེ། མ་མང་པོ་མང་པོ་ན་འགྲིག་ག་ནོག། ཁོ་གཅིག་གཉིས་ཤིག་པ་ན་འགྲིག་ག་ནོག་ཧ་ལེ། གུ་རུ་རིན་པོ་ཆེའི་སྐུ་པར་ཡིན་འགྲོ། སྒྲོལ་མའི་སྐུ་པར་ཡིན་འགྲོ། ཡང་ན་སྐུ་ཆུང་རེ་རེ་དེ་ཀུན་བོར། ཧེ། དེ་ནས་ཐོས་ཞག་དུང་ལག་མོ་མཉམ་པོ་པིས། ད་པྲེག་ཊིས་ཤིག་ནོག་པ་ལེ། ཌི་སི་པི་ལིན་ཅིག་ཡིན་ནོག། པྲེག་ཊིས་ཤིག་ཡིན་ནོག། མ་སྐྱིད་པོ་ནོག་པ་ལེ། ལྡེ་མོ་ན་ཉེ་པོ་དེ་ནས་བདུན་ཚར་ཀུན་རིག་ཟ་ནས་ལྡེ་མོ་ཆུ་སེ་རིག་སི་ད་རིག། ཧ་གོ། དེ་ནས་བདུན་ཚར་ཡིག་ཟིག་དག་ས་ཡི་ང་ཏང་ཆུ་ཕུད་ཕུལ་ཟ་ནས་དེ་བདུན་ཚར་ང་ཏང་རེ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 ་བར་པའི་ནང་ཁུ་ག་གེབ་ཆུན་ཅིག་བོར་དགོས་ས་ནོག་ལེ། ཧ་གོ། གེབ་ཆུན་ཅིག་བོར་དགོས་ས་ནོག། མ་གེབ་ཆེན་མོ་ཞིག་བོར་དགོས་ས་ནོག། མ་ཅི་དེ་ཅན་གེབ་ཙག་ཙག་བོར་དགོས་ས་མ་ནོག་ལེ། ནས་ཅིག་དག་ས་ང་ཏང་ཡི་ནས་ཡོད་མི་ར་ང་ཏང་དེ་ཡོས། ཡོས་ཆོས་ཅིག་ནས་ཡོད་མི་ད་ཡོས་ཙོགས་ཤིག་དེ་ཙམ་ཞིག་ཧ་ལེ། ནས་ཙོགས་ཤིག་གི་གེབ་ཚུ་ཆུན་ཅིག་བོར་དགོས་ས་ནོག་ཧེ། འབྲས་ཟེར་ན་འབྲས་ད་མང་ས་ཧྲ་མོ་འདུག་པ་ལེ། ནས་ཙོགས་ཤིག་ཁྲིག་ཆ་རུ་ཙ་པིག་རུང་པོ་སོང་པ་ཡ། གེབ་ལྡེ་མོ་ཆུ་སེ་བོར། ཧ་གོ། ཐ་མ་ནས་སྟོས་ཁ་གྲངས་འདུག་བ་མི་རུག། ཧེ། དེ་ནས་ཆུ་ཕུལ་ཟ་ནས་ཆུ་ལག་མོ་ཆུ་སེ་ཕུལ། དེ་ནས་ཕུལ་ཟ་ནས་ཡང་ཅི་ངམ་ཟེར་གྱི་ན་ཨ་ཅི་ར་བ་ཨན་པ་བ་འདུག་ཟེར་བ་ཚད་པ་མི་ར་བ་དེ་ཟུག་ཆུན་མ་ཕུལ། ཧ་ལེ། དེ་ཟུག་ཆུན་མ་ཕུལ་ཡ། ལྡེ་མོ་ཆུ་སེ་ཁོ་མཆོད་པ་ཞིག་ཕུལ་ཏེ་ནོག་མ་ནས་གཙང་ཁང་ངོ་ན་ཁ་ཤས་དང་སེ་མ་ནོག་ཕ་ལེ། ཨོ་དེ་ནས་ཁོ་དམིགས་བསལ་ལ་ད་སིལ་ཅེས་ཤིག་དེ་ཅང་མེད་ཀྱག་ལེ། དེ་ཟ་ནས་ཅི་སིལ་ལེན་ད། དམིགས་བསལ་ལེ་སིལ་ཅེས་ཤིག་མེད་ཀྱག། ད་ཡོད་འགྲོ་ཡང་ཁ་ཤས་ཀ་སིལ་གྱི་ཡོད་འགྲོ་ལེ། ང་ད་དེ་ཙམ་ཅང་སིལ་ལེ་དམིགས་བསལ་ཅེས་ཤིག་ཅང་མེད་ཀྱག། དེ་མ་ནི་ཨརྒྷཾ་པདྨ་པུཥྤེ་དྷཱུപེ་ཨཱ་ལོ་ཀེ་གནྡྷེ་ནཻ་ཝི་དྱེ་ཤབྡ་པྲ་ཏཱིཙྪ་ཡེ་སྭཱ་ཧཱ་ཟེར་ན་དེ་ནི་སྔགས་པོ་སིལ་ན་བདེ་མོ་ནོག་ལེ། ཨོཾ་བཛྲ་ཨརྒྷཾ་པདྨ་པུཥྤེ་དྷཱུപེ་ཨཱ་ལོ་ཀེ་གནྡྷེ་ནཻ་ཝི་དྱེ་ཤབྡ་པྲ་ཏཱིཙྪ་ཡེ་སྭཱ་ཧཱ་ཟེར་ཏེ་ན་ཨོཾ་ཟེར་ར་ཅེ་ན་ཨ་ཨུ་མ། ཨོཾ་ཟེར་ར་ནོག་ལེ། Body, speech and mind. ངའི་ body, speech and mind ནི་སངས་རྒྱས་སི་ body, speech and mind ལ་ཨོཾ་བཛྲ། བཛྲ་ཟེར་ན་འདི་འོ་དང་དེ་སྤྲེལ་རག་པ་ཡིན་ང་ཞིག། བཛྲ་ཁ་ཤས་ཀྱི་བཛྲ་ཟེར་རུག། ཁ་ཤས་ཀྱི་བཛྲ་ཟེར་རུག། དེ་བོ་ཅི་ནོག་ཟེར་རུག་པ་སྔགས་སིལ་ཙ་ནི་ཧ་ལེ། བདེན་པ་ཅོ་ན་བཛྲ་ཟེར་དགོས་ས་ནོག་ལེ། ང་ཏང་དག་ས་ཨོཾ་བཛྲ་སཏྭ་ས་མ་ཡ་མ་ནི་ཨོཾ་ཨོཾ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་རུ། དེ་བོ་ཀ་ཟུག་ཞིག་གྱུར་ཅི་ཤེས་ཡ་ལེ། བདེན་པ་ཅོ་ན་ང་ཏང་སཾསྐྲྀཏ་ལག་མོ་སིལ་ན་བཛྲ་ཟེར་དགོས་ས་ནོག་བཛྲ། ཧ་གོ་ལེ། བཛྲ་ཟེར་དགོས་ས་ནོག་ལེ། དག་ས་ང་ཏང་དེ་ནི་ཡང་ཅན་ཙཀྲ་ཟེར་ཅན་ཙཀྲ་ཙཀྲ་ཟེར་ན་དེ་ནི་བོད་སྐད་དེ་ན་ཀོ་མ་ཅི་ས་ཟེར་ར་ནོག་པ་ལེ། དག་ས་གུ་རུ་རིན་པོ་ཆེ་སྔགས་པོ་སི་ཨོཾ་ཨཱཿཧཱུྃ། དེ་ནས་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་དགོས་ས་ནོག་པ་ལེ། ང་ཏང་དེ་ནས་བོད་སྐད་དེ་ཟུག་ཅོས་བཏང་སྤ་ས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བཏང་ས་ནོག་པ་ལེ། ཡོ་ཀ་ཟུག་གྱུར་ཅི་ཤེས་ཡ་ད་ཡ་ཐེ་རུ་མང་པོ་ཡོང་འདུག་ལེ། ཨི་སིལ་ཟོ་བོ་དྲང་པོ་ཞུ་ན་ཨི་ཀར་གིལ་ལི་ཕྱོགས། དེ་ནས་སྦལ་ཏི་ཡུལ་ལི་དེ་ནས་ཨི་ཟུག་ཀར་གིལ་ལི་ཕྱོགས་པོ་སྦལ་ཏི་སྟན་ཟེར་མི་རོ། ཁོང་ངོ་ནས་སིལ་ཟོ་མ་ལག་མོ་ཡི་ཀྱག་ཟེར་རུག་པ་ལེ། དག་ས་སྤེ་ཤལ་ང་ཏང་འདྲས་ཟེར་ར་ནོག་པ་འདྲས། འདྲས་ཟེར་ར་ནོག་པ་དེ་ཡིན་ན། འདྲས་བྲིས་སོང་མི་རུག་པ་ལེ། བྲས་བྲིས་སོང་འདུག་པ་བྲས། ཨོཾ་བྷ་ར་ཏ་བྲས་འདྲེ། བོད་སྐད་དེ་ནས་ཟེར་ན་མ་ནོ། སོང་པ་སང་བྲས་ཟེར་ནོག་པ་ལེ། ད་ཡང་ལན་རྒྱས་སུ་མ་སྦྱང་འདོད་ན་ཕ་རན་གྱི་སྒོར་ཆ་ནོག་པ་ཡ། ཁོ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ན་ཅང་ད་མི་ཀྱག་ཡ་ལེ། ཡིན་ནའང་གལ་ཏེ་ཉེ་རང་ངོ་ར་ཉོག་སོང་སྟེ་མེད་ད་སྔགས་སུ་མ་ས་ག་ན། དེ་ནི་སྔགས་པོ་བདེན་པའི་ཁོ་རང་ཀ་ཟུག་བྲིས་སུ་དེ་ན་ཙོགས་སི་ན་བདེ་མོ་ཆ་ཆེན་ལེ། ཨོཾ་བཛྲ་སཏྭ་ས་མ་ཡ་མ་ནུ་པཱ་ལ་ཡ་བཛྲ་སཏྭ་ཏེ་ནོ་པ་ཏི་ཤྲ་ནི་ཌོ་མེ་བྷ་བ་ཟེར་དང་ཅི་མ་ན། ཨོ་བདེ་མོ་ཆོས་སེ་ཟེར་ནི་དེ་ནི། ཨོ་དེ་ཟུག་སིལ་ན་བདེ་མོ་ཆེན་དེའུ་ཁྱད་པར་ཞིག་མ་ནི་དེ་ནི་བཛྲ་ན་བཛྲ་ཙོགས་སེ་ནོག་ཡ་ལེ། ཡིན་ནའང་ལག་མོ་ཆོས་སེ་སིལ་ན་བཛྲ་ཟེར་དགོས་སོང་ན་ཡ་ཇུ། དེ་ནི་ཨི་ཆུ་ཕུད་ཕུལ་ཙ་ནི་ཨི་སྔགས་པོ་སིལ་ན་བདེ་མོ་ཀྱག། ཨོཾ་བཛྲ་ཨོཾ་ཟེར་ར་ཅེ་ན་སྐུ་གསུང་ཐུགས་མ་ན་ལུས་ངག་ཡིད་ངའི་ body, speech and mind ནི་སངས་རྒྱས་སི་དེ་ནི་སྐུ་གསུང་ཐུགས་གསུམ་མ་བཛྲ། བཛྲ་ཟེར་ན་རྡོ་རྗེ་ཟེར་ར་ནོག་རྡོ་རྗེ། རྡོ་རྗེ་ཟེར་ཅེ་ན་ཁྱིམ་མཚེས་སི་ཨ་ཞང་རྡོ་རྗེ་ཟེར་ཏེ་མ་ནོག་ཡ། ཧ་གོ། ཨ་ཅོ་རྡོ་རྗེ་ཟེར་ཏེ་མ་ནོག། ནོ་ནན་རྡོ་རྗེ། རྡོ་རྗེ་ཟེར་ན་ཡོད་ཟེར་ནོག་ལེ། ཧ་གོ། ཡོད་ཟེར་ནོག་ལེ། རྡོ་རྗེ་ཟེར་ན་མི་བསྐྱོད་པ་མི་ཤིགས་པ་བདེན་པ་གསལ་བ་བརྟན་པ་ཐམས་ཅད་དུ་ཐོགས་པ་མེད་པ་ཟེར་ག་ནི་ཡོན་ཏན་མང་པོ་དང་ལྡན་པའི་ཨིན་ཌི་སི་ཊྲག་ཊི་བལ་ད་ལུས་བཏང་ན་མི་ཆག་ཅེས་སི་ཧྲན་ཏེ་བ་རྡོ་རྗེ་ཟེར་ནོག། ཨི་སིམ་བོལ་ཅིག་ཡིན་ནོག། ཧ་གོ། ཡུལ་ད་ཁོ་ཆག་ནོག་སྟེ། རྡོ་རྗེ་ཟེར་མཁན་པོ་ཆག་མི་ཉན་ཅེས་བཅག་མི་ཉན་ཅེས་བཅད་མི་ཉན་ཅེས་ཤིག། ཡིན་ནའང་རྡོ་རྗེ་ཟེར་མཁན་པོ་གཞན་མ་ཅི་བཅག་ན་བཅག་ཉན་ཅེས་ཤིག་ཏེ་བ་རྡོ་རྗེ་ཟེར་ནོག། ཨིན་ཌི་སི་ཊྲག་ཊི་བལ་མ་ནི་མི་ཚར་ཅེས་ཤིག། དེ་ནི་ཨོཾ་བཛྲ་ཟེར་ར་ཅེ་ན་དེ་ནི་ཨི་ཙོགས་སེ་རྡོ་རྗེ་མཆོད་པ་ཙོགས་ཤིག། རྡོ་རྗེ་ཨརྒྷཾ། རྡོ་རྗེ་པདྨ། རྡོ་རྗེ་པུཥྤེ། རྡོ་རྗེ་དྷཱུപེ། རྡོ་རྗེ་ཨཱ་ལོ་ཀེ། རྡོ་རྗེ་གནྡྷེ། རྡོ་རྗེ་ནཻ་ཝི་དྱེ། རྡོ་རྗེ་ཤབྡ་ཟེར་ཏེ་མ་ན། མ་ནི་མི་ཚར་ཅེས་སི་མཆོད་པ་ཞིག། དེ་ནི་ངས་སྭཱ་ཧཱ་ཟེར་ར་ཅེ་ན་སངས་རྒྱས་སི་སྐུ་གསུང་ཐུགས་གསུམ་མ། དཀོན་མཆོག་གསུམ་མའི་སྐུ་གསུང་ཐུགས་གསུམ་མ་ངའི་ལུས་ངག་ཡིད་གསུམ་ནས་ཨི་མི་ཚར་ཅེས་ནང་མི་ཤིགས་ཅེས་ནང་མི་ཞིག་ཅེས་སི་མཆོད་པ་མཆོད་ཡོན་བརྒྱད་པོ་ངས་ཕུལ་ཏེ་ཡིན་བསམ་སེ་དེ་ནི་ཆུ་ཕུད་ཕུལ་ན་བདེ་མོ་ཀྱག། དེ་མ་ནི་ཧ་ལེ་ཨིན་ནོག་པ། ཨོ་སུ་ཀ་དེ་བལ་ཀ་རིན་པོ་ཆེ་ག་རི་ཙམ་སོང་བ། ནེ་མ་ན་མ་ན་ཅི་མ་ནི་ཧའི་སྟ་སར། ཀིང་ཌམ་ཀིང་ཌམ་མ་ལ་དུ་མོ་དུ། ཨོ་ཧོ་ཧོ། ཨོ་ཡ་ད་ལོག་ཌའུན་ཀོ་རོ་ན་བྷའི་རས་ད་དྲག་པ། པབ་ཇི་ཨོ་སྟི་ནི་ཏུ་ནེ་དེ་ཟུག་མ་ས་ལེ། མོ་བལ་བ་ཅབ་བོར། དད་པ་ན་ཉམ་པོ་ཕྱག་གསུམ་ཕུལ། ཁ་ལག་པ་ཁྲུས་སེ་ཡུང་ང་དང་རེས་པེཀ་ཅོས་སེ་ཕུལ་ཆ་ཞིག་ནོག་པ། སེ་ཀེན་13། ཨེན་ཅོས་ཏེ་ནེ་ལོགས་སེ་ཡོང་ཧེ་ལེ།